ܫܠܡܐ ܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܕܪܝ ܥܡܘܟܘܢ ܓܘ ܚܕ ܝܘܡܐ ܐܚܪܬܐ ܡܢ ܩܪܝܬܐ ܕܟܬܒܐ ܩܕܝܫܐ ܗܠܒܬ ܘܦܫܩܬܐ ܒܠܫܢܢ ܐܬܘܪܝܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܛܠܒܐ ܝܘܢ ܡܢ ܡܪܢ ܝܫܘܥ ܡܫܝܚܐ ܐܕܝܘܡ ܐܚܢܢ ܡܟܡܘܠܐ ܟܪܘܙܘܬܐ ܕܝܘܚܢܢ ܡܢ ܩܦܠܐܘܢ، ܗܠܒܬ ܩܦܠܐܘܢ 19 ܡܢ ܓܪܓܐ ܕ17 ܗܠ 27. ܒܛܠܒܐ ܝܘܢ ܡܢ ܡܪܢ ܝܫܘܥ ܡܫܝܚܐ ܕܗܘ ܡܗܕܝ ܠܢ ܘܗܘ ܡܠܦܢܢ ܛܒܐ. ܕܝܬܝܡܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܡܬܚ ܠܗ ܐܝܐ ܝܬܝܒܬܢ ܓܘ ܐܝܕܬ̈ܐ ܘܛܠܒܚ إنه ܗܘ ܡܓܕ ܡܓܘܓ ܠܢ ܘܗܘ ܡܗܕܝ ܠܢ ܘܗܘ ܡܦܪܡ ܠܢ. ܡܪܝ ܘܐܠܗܝ ܝܫܘܥ ܡܫܝܚܐ، ܐܠܗܐ ܡܪܚܡܢܐ ܘܐܠܗܐ ܡܠܝܐ ܛܒܬܐ ܘܡܠܝܐ ܫܦܩܬ. ܫܟܘܪܘܟ ܝܘܢ ܝܐ ܡܪܝ ܝܫܘܥ ܡܫܝܚܐ، ܘܒܛܠܒܐ ܝܘܢ ܡܢܘܟ إنه ܐܢܬ ܝܐ ܡܪܝ ܝܫܘܥ ܡܫܝܚܐ ܗܘܬ ܡܪܐ ܕܐܝܐ ܝܬܝܒܬܐ. ܐܢܬ ܝܐ ܡܪܝ ܡܠܦܬ ܠܢ ܘܡܦܪܡܬ ܠܢ ܘܦܫܩܬ ܠܢ ܚܒܪܘܟ ܩܕܝܫܐ. ܐܢܬ ܝܐ ܡܪܝ ܝܫܘܥ ܡܫܝܚܐ ܡܚܙܝܬ ܠܢ ܓܘ ܕܐܢܝ ܓܪ̈ܓܐ ܕܐܕܝܘܡ ܩܪܚ ܠܗܘܢ ܟܡܐ ܡܓܕ ܩܡ ܒܥܝܬ ܠܢ، ܘܡܢܚܣܬ ܠܒܘ̈ܬܢ ܕܡܓܕ ܝܕܥܚ ܟܡܐ ܝܠܗ ܚܘܒܘܟ ܘܫܦܩܬܘܟ ܓܘܪܐ ܘܐܚܢܢ ܠܐ ܚܫܝܚ̈ܐ، ܣܒܒ ܟܠܢ ܝܘܚ ܚܛܝ̈ܐ ܘܟܠܢ ܝܘܚ ܣܪܒܢ̈ܐ ܠܚܘܒܘܟ. ܝܐ ܡܪܝ ܝܫܘܥ ܡܫܝܚܐ، ܒܛܠܒܐ ܝܘܢ ܡܗܕܝܬܐ ܕܪܘܚܐ ܕܩܘܕܫܐ ܓܘ ܕܐܝܐ ܝܬܝܒܬܐ، ܘܐܢܬ ܗܘܬ ܒܦܠܓܢ ܝܐ ܡܪܝ ܝܫܘܥ ܡܫܝܚܐ، ܣܒܒ ܐܚܢܢ ܝܘܚ ܓܡܝܥܐ ܒܫܡܘܟ. ܒܫܡܘܟ ܩܕܝܫܐ ܡܨܠܝܢ. ܐܡܝܢ. ܫܠܡܐ ܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܦܚܠܝܬܘܢ ܠܝ ܚܕܟܡܐ ܡܪܩܠܝ ܐܠܘܟܘܢ، ܕܘܙܘܬܐ ܕܘܢ ܓܪܘܒܐ ܐܘܐ new program StreamYard، ܐܝܢܐ ܒܓܢܝ ܣܚܚܐ ܓܕܘܢ ܡܢܕܝܢ̈ܐ ܥܒܕܐ ܒܓܠܛܐ، ܦܠܐ ܝܢܐ ܒܕܪܣܐ ܒܕܗܝ ܥܕܢܐ ܕܝܢ ܐܢܐ ܒܥܝܘ، ܐܝܢܐ ܒܫܟܪܢ ܡܪܢ ܝܫܘܥ ܡܫܝܚܐ ܣܒܒ ܗܘ ܝܠܗ ܡܠܦܢܐ ܛܒܐ ܕܟܠ ܡܢܕܝ، ܘܗܠܒܬ ܒܚܝܠܗ ܘܒܫܦܩܬܗ ܡܢܕܝܢ̈ܐ ܒܫܒ ܕܪܣܝ. ܐܚܘܢܘ̈ܬܝ ܘܚܬܘ̈ܬܝ، ܬܝܡܘܢ ܐܕܝܘܡ ܐܝܟ ܕܐܡܝܪܝ ܩܪܚ ܗܘ ܣܗܡܐ ܬܪܝܢܐ ܡܢ ܟܪܘܙܘܬܐ ܕܝܘܚܢܢ، ܩܦܠܐܘܢ ܕ19، ܐܕܝܘܡ ܒܩܪܚ ܡܢ 17 ܠ27. ܐܝܢܐ ܐܢܐ ܘܒܩܪܝܐ ܡܢ 17 ܘ27، ܗܠܒܬ ܐܝܡܢ ܐܬܝܢ ܩܕ ܓܪܒܚ ܡܘܕܝ ܝܠܗ ܦܪܡܝܚ ܡܘܕܝ ܝܠܗ ܪܘܚܐ ܕܩܘܕܫܐ ܠܦܘܡܐ ܕܝܘܚܢܢ ܒܐܡܪܐ ܓܘ ܕܐܢܝ 10 ܓܪ̈ܓܐ ܕܐܕܝܘܡ ܐܚܟܝ ܡܩܪܚ ܠܗܘܢ. ܗܠܒܬ ܓܪܓ ܦܬܚܢ ܥܡܘܟܘܢ ܐܦ ܙܐ ܡܬܝ 27، ܡܢ ܓܪܓܐ 32 ܠ44، ܐܢ ܡܨܝܬܘܢ ܡܗܕܪܝܬܘܢ ܠܗ ܩܬܢ، ܝܥܢܝ ܩܬܘܟܘܢ. ܡܪܩܘܣ 15 ܡܢ ܓܪܓܐ ܕ21 ܠ32، ܘܐܦ ܙܐ ܠܘܩܐ 23 ܡܢ ܓܪܓܐ ܕ27 ܗܠ ܓܪܓܐ ܕ43. ܘܒܚܝܠܐ ܕܐܠܗܐ ܗܠܒܬ ܡܘܕܝ ܝܠܗ ܒܬ ܗܘܚ ܒܚܙܝܐ ܡܘܕܝ ܝܠܗ ܟܬܒܐ ܩܕܝܫܐ ܒܐܡܪܐ ܓܘ ܟܠܗ ܐܝܐ حادثة الصلب. ܝܥܢܝ ܐܚܢܢ ܟܠܝܠܢ ܫܒܘܥܐ ܕܥܒܪܗ، ܠܕܐܡܝܪܗ ܗܠܒܬ ܝܘܚܢܢ ܓܘ 19:16 ܐܡܝܪܗ ܗܝܓܗ ܦܝܠܛܘܣ ܣܘܦܝܐ ܠܗ ܐܠܗ ܕܦܐܫ ܙܩܝܦܐ، ܘܐܡܪܐ ܦܘܠܛ ܠܗ ܠܝܫܘܥ ܘܠܘܒܠ ܠܗܘܢ ܐܠܗ. ܠܐܟܐ ܐܕܝܘܡ ܒܩܪܚ ܡܢ ܓܪܓܐ ܕ17، ܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܦܠܛܐ ܝܠܗ ܩܕ ܐܙܠ ܗܠܒܬ ܠܓܓܘܠܬܐ، ܘܬܡܐ ܦܐܫ ܡܘܬܒܐ ܠܩܝܣܐ ܕܙܩܝܦܐ. Okay، ܕܝܬܝܡܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܩܪܚ ܡܘܕܝ ܝܠܗ. ܒܐܡܪܐ ܝܠܗ ܓܘ ܓܪܓܐ ܕ17، ܒܐܡܪܐ ܦܠܛ ܠܗ ܝܫܘܥ ܛܥܝܢܐ ܠܙܩܝܦܐ، ܠܕܘܟܐ ܕܦܝܫܐ ܝܠܗ ܩܪܝܬܐ ܩܪܩܦܬܐ، ܝܢ الجمجمة. ܘܒܠܫܢܐ ܐܪܡܝܐ ܟܕ ܦܝܫܬܐ ܝܗܘܐ ܩܪܝܬܐ ܓܓܘܠܬܐ، الجلجثة، ܒܠܫܢܐ ܥܪܒܝܐ جلجثة. ܒܐܡܪܐ ܬܡܐ ܙܩܦ ܠܗܘܢ ܐܠܗ، ܘܥܡܗ ܬܪܝ ܐܚܪ̈ܢܐ، ܚܕ ܡܢ ܐܗܐ ܓܒܐ ܘܚܕ ܡܢ ܓܒܐ ܐܚܪܢܐ، ܘܝܫܘܥ ܒܦܠܓܐ. ܒܐܡܪܐ ܘܟܬܒ ܠܗ ܦܝܠܛܘܣ ܠܘܚܐ ܘܡܘܬܒ ܠܗ ܥܠ ܙܩܝܦܐ. ܘܟܬܒܬܐ ܒܗܕܟܐ ܝܗܘܐ: ܝܫܘܥ ܢܨܪܝܐ ܡܠܟܐ ܕܝܗܘܕܝ̈ܐ. ܪܒܐ ܡܢ ܝܗܘܕܝ̈ܐ ܩܪܐ ܠܗܘܢ ܠܐܗܐ ܠܘܚܐ، ܣܒܒ ܕܘܟܐ ܕܥܠܘܗ ܦܝܫܐ ܝܗܘܐ ܙܩܝܦܐ ܝܫܘܥ ܩܘܪܒܐ ܝܗܘܐ ܠܡܕܝܢܬܐ. ܘܠܘܚܐ ܦܝܫܬܐ ܝܗܘܐ ܟܬܝܒܬܐ ܒܠܫܢܐ ܥܒܪܝܐ ܘܪܗܘܡܝܐ ܘܝܘܢܝܐ. ܐܡܝܪܗܘܢ ܓܘܪ̈ܢܐ ܕܟܗܢ̈ܐ ܠܦܝܠܛܘܣ: ܠܐ ܟܬܒ ܡܠܟܐ ܕܝܗܘܕܝ̈ܐ، ܐܠܐ ܗܘ ܐܡܝܪܗ ܕܐܢܐ ܝܘܢ ܡܠܟܐ ܕܝܗܘܕܝ̈ܐ. ܓܘܘܒ ܠܗ ܦܝܠܛܘܣ: ܡܢܕܝ ܕܟܬܒ ܠܝ، ܟܬܒ ܠܝ. ܕܚܫ̈ܐ ܙܩܦ ܠܗܘܢ ܠܝܫܘܥ، ܫܩܠ ܠܗܘܢ ܓܘܠܐ ܘܥܒܕ ܠܗܘܢ ܐܪܒܥܐ ܣܗܡ̈ܐ، ܩܛܩܛ ܠܗܘܢ، ܝܥܢܝ ܓܘܠܐ، ܓܕܩ ܠܗܘܢ ܓܘܠܐ ܕܡܪܢ ܝܫܘܥ ܡܫܝܚܐ ܠܐܪܒܥܐ ܣܗܡ̈ܐ. ܒܐܡܪܐ ܚܕ ܣܗܡܐ ܩܐ ܟܠ ܕܚܫܐ. ܟܠ جند ܫܩܠ ܠܗ ܚܕ ܡܢ ܕܐܢܝ ܓܘܠ̈ܐ. ܒܐܡܪܐ ܘܣܘܕܪܐ ܦܝܫܬܐ ܝܗܘܐ، ܒܐܡܪܐ ܘܣܘܕܪܐ ܦܝܫܬܐ ܝܗܘܐ، ܠܐ ܝܗܘܐ ܚܝܛܐ. ܣܩܪܬܐ ܝܗܘܐ ܗܝ ܒܚܕ قطعة ܡܢ ܥܠܠ ܠܬܚܘܬܐ. ܐܡܝܪܗܘܢ ܚܕ ܠܗܘ ܐܚܪܢܐ: ܠܐ ܦܪܛܚ ܠܗ ܠܕܐܘܐ ثياب ܐܘ ܓܘܠܐ ܕܝܗ ܡܪܢ ܝܫܘܥ ܡܫܝܚܐ، ܐܠܐ ܕܪܚ ܦܫܟܐ ܝܢ ܕܪܚ lots، ܝܥܢܝ نعمل قرعة عليها. ܘܚܙܚ ܠܡܢܝ ܒܬ ܗܘܝܐ. ܘܦܐܫ ܬܘܡܡܐ ܟܬܒܐ ܕܐܡܝܪܗ. ܠܐܟܐ ܝܘܚܢܢ ܒܐܡܪܐ ܐܘ ܕܩܡ ܥܒܕܝ ܠܗ ܝܗܘܐ already ܢܒܘܬܐ ܐܠܗ، ܘܐܝܐ ܝܗܘܐ ܬܡܡܬܐ ܕܢܒܘܬܐ. ܦܒܐܡܪܐ ܝܠܗ ܓܘ ܓܪܓܐ ܕ24، ܒܐܡܪܐ ܕܐܡܝܪܗ: ܦܘܠܝ ܠܗܘܢ ܓܘܠܝ ܒܝܠܝܗܝ، ܘܥܠ ܠܒܫܬܝ ܕܪܐ ܠܗܘܢ ܦܫܟܐ. ܥܠ ܠܒܫܬܝ ܕܪܐ ܠܗܘܢ ܦܫܟܐ، ܐܘܐ ܗܪ ܒܚܙܚ ܠܗ ܒܐܬܝܐ ܝܠܗ ܡܢ ܡܙܡܘܪܐ ܗܠܒܬ 22:18. ܒܐܡܪܐ ܗܕܟܐ ܥܒܕ ܠܗܘܢ ܕܚܫ̈ܐ. ܒܐܡܪܐ ܟܠܝܐ ܝܗܘܐ ܠܟܣ ܙܩܝܦܐ ܕܝܫܘܥ ܝܡܗ، ܘܚܬܐ ܕܝܡܗ، ܡܪܝܡ ܒܟܬܐ ܕܩܠܝܘܦܐ، ܩܠܝܘܦܐ ܝܢ ܟܠܝܘܦܣ ܝܢ ܟܠܘܒܐ، ܘܡܪܝܡ ܡܓܕܠܝܬܐ. ܐܝܡܢ ܕܚܙܐ ܠܗ ܝܫܘܥ ܝܡܗ ܟܠܝܬܐ ܬܡܐ، ܘܐܘܦ ܗܘ ܬܠܡܝܕܐ ܕܡܚܒ ܗܘܐ ܠܗ، ܐܡܝܪܗ ܠܝܡܗ: ܒܟܬܐ، ܐܗܐ ܒܪܘܢܟܝ. ܘܠܗܘ ܬܠܡܝܕܐ ܐܡܝܪܗ: ܐܗܐ ܝܠܗ ܝܡܘܟ. ܘܡܢ ܗܝ ܣܥܬ ܠܘܒܠܐ ܠܗ ܬܠܡܝܕܐ ܠܒܝܬܗ. ܐܡܝܢ. ܐܡܝܢ ܐܚܘܢܘ̈ܬܝ. ܗܠܒܬ ܝܘܚܢܢ ܕܘܙܘܬܐ ܠܐ ܝܠܗ ܒܐܡܪܐ ܪܒܐ تفاصيل ܓܘ ܕܐܝܐ ܩܪܝܬܐ ܠܩܝܣܐ ܕܙܩܝܦܐ. ܐܝܢܐ ܒܐܡܪܐ ܝܠܗ ܪܒܐ ܡܢܕܝܢ̈ܐ ܐܢܢܩܝ̈ܐ. ܘܓܪܓ ܟܠܢ ܩܕ ܦܪܡܝܚ ܠܗ ܟܠܗ قصة ܐܘ حادثة الصلب، ܓܪܓ ܟܠܢ ܐܚܘܢܘ̈ܬܝ ܘܚܬܘ̈ܬܝ ܗܠܒܬ ܓܪܒܚ ܓܘܓܚ ܡܢ ܟܠܗ ܝܥܢܝ ܟܬܒܐ ܕܐܘܢܓܠܝܘܢ، ܘܓܪܒܚ ܢܝܚܐ ܢܝܚܐ ܚܙܚ ܡܘܕܝ ܝܠܗ ܒܐܡܪܐ ܗܠܒܬ ܠܘܩܐ ܘܡܬܝ ܘܡܪܩܘܣ ܩܡܘ، ܩܕ ܒܬܪ ܗܕܐ ܝܗܒܢܘܟܘܢ ܚܕ جدول، ܝܢ ܚܕ timeline، ܕܡܘܕܝ ܗܘܐ ܠܗ ܓܘ ܕܐܝܐ حادثة، ܡܘܕܝ ܗܘܐ ܠܗ ܗܘ ܡܢܕܝ ܩܕܡܝܐ، ܡܘܕܝ ܗܘܐ ܠܗ ܗܘ ܡܢܕܝ ܕܬܪܝ، ܒܬܪ ܗܕܐ ܡܘܕܝ ܗܘܐ ܠܗ، ܩܕ ܦܪܡܝܚ ܠܗ ܒܚܕ ܦܨܠܐ تسلسلي، chronological order. ܣܒܒ ܝܘܚܢܢ ܠܐ ܝܠܗ ܟܠ ܡܢܕܝ ܒܐܡܪܐ. ܦܚܠܝܬܘܢ، ܠܘܩܐ ܠܐ ܝܠܗ ܟܠ ܡܢܕܝ ܒܐܡܪܐ. ܡܬܝ ܠܐ ܝܠܗ ܟܠ ܡܢܕܝ ܒܐܡܪܐ. ܡܪܩܘܣ ܠܐ ܝܠܗ ܟܠ ܡܢܕܝ ܒܐܡܪܐ. ܐܝܢܐ ܐܝܡܢ ܡܬܚ ܠܗܘܢ ܟܠܗ ܐܢܝ ܐܘܢܓܠܝܘܢ̈ܐ ܡܘܝܕܠܐ، ܒܚܙܚ ܠܗ ܚܕ ܫܟܠܐ ܒܘܫ ܨܦܝܐ. ܐܝܡܢ ܐܬܚ ܘܚܙܚ ܐܚܘܢܘ̈ܬܝ ܘܚܬܘ̈ܬܝ، ܕܘܙܘܬܐ، ܡܘܕܝ ܗܘܐ ܠܗ ܩܕܡܝܬܐ، ܒܐܡܪܐ ܝܠܗ ܗܠܒܬ ܓܘ 17، ܒܐܡܪܐ ܦܠܝܛ ܠܗ ܝܫܘܥ ܛܥܝܢܐ ܠܙܩܝܦܐ ܠܕܘܟܐ ܕܦܝܫܬܐ ܝܠܗ ܩܪܝܬܐ ܓܗܘܠܬܐ. ܝܢ ܦܝܫܬܐ ܝܠܗ ܩܪܝܬܐ ܩܪܩܦܬܐ. Okay، ܐܝܡܢ ܐܬܚ ܘܚܙܚ، ܗܠܒܬ ܝܘܚܢܢ ܒܐܡܪܘܢ ܝܠܗ ܐܝܐ بشكل إجمالي، ܝܥܢܝ general. ܐܝܡܢ ܐܬܚ ܘܚܙܚ، ܡܐܟ ܕܐܡܪܝ ܦܫܩܬܐ ܩܐ ܕܐܝܐ ܡܢܕܝ، ܠܐ، ܐܢܐ ܒܐܬܚ ܠܡܬܝ. ܠܡܬܝ ܘܡܪܩܘܣ ܒܐܡܪܐ ܝܢܐ ܗܘ ܡܢܕܝ. ܒܐܡܪܐ ܝܢܐ، ܒܬܪ ܡܐ ܗܠܒܬ ܥܪܩ ܠܗܘܢ ܠܡܪܢ ܝܫܘܥ ܡܫܝܚܐ ܘܡܣܚܪ ܠܗܘܢ ܐܠܗ، ܒܐܡܪܐ ܘܓܪܫ ܠܗܘܢ ܓܘܠܗ ܘܩܡ ܡܠܒܫܝ ܠܗ ܓܘܠܐ ܕܝܗ، ܝܥܢܝ ܫܩܠ ܠܗܘܢ ܗܘ رداء ܘܩܡ ܡܠܒܫܝ ܠܗ ܓܘܠܗ، ܒܐܡܪܐ ܓܘ 32، ܡܬܝ 27:32، ܒܐܡܪܐ ܝܠܗ ܚܕ ܡܢܕܝ ܝܘܚܢܢ ܠܐ ܝܠܗ ܒܐܡܪܐ. Okay؟ ܒܐܡܪܐ ܝܠܗ: وفيما هم خارجون، ܘܐܢܝ ܦܠܛܐ، ܚܙܐ ܠܗܘܢ ܚܕ ܐܢܫܐ، ܚܕ ܓܒܪܐ، ܫܡܗ ܫܡܥܘܢ، ܐܘܐ ܝܗܘܐ سمعان، ܝܗܘܐ ܡܢ قيروان، ܝܗܘܐ ܡܢ شمال أفريقيا، ܡܢ Northern Africa، ܗܠܒܬ ܡܢ ܠܝܒܝܐ. ܒܐܡܪܐ ܐܢܝ ܡܘ ܥܒܕ ܠܗܘܢ؟ ܒܐܡܪܐ سخروه، ܒܐܡܪܐ ܐܡܝܪܗܘܢ ܩܬܗ ܐܬܝ ܘܩܡ ܡܛܥܢܝ ܠܗ ܨܠܝܒܐ ܕܡܪܢ. ܝܘܚܢܢ ܠܐ ܝܠܗ ܒܐܡܪܐ ܩܡ ܡܛܥܢܝ ܠܗ ܡܪܢ ܝܫܘܥ ܡܫܝܚܐ. ܗܠܒܬ ܠܐܟܐ ܒܚܙܝܐ ܝܘܚ إنه وهم خارجون، ܘܐܢܝ ܦܠܛܐ، ܝܥܢܝ ܡܒܝܘܢܐ ܡܪܢ ܝܫܘܥ ܡܫܝܚܐ ܐܝܡܢ ܫܩܠ ܠܗ ܩܝܣܐ ܕܙܩܝܦܐ، okay؟ ܠܐ ܝܠܗ ܟܠܗ ܐܘܪܚܐ ܗܘ ܫܩܝܠܗ، ܣܒܒ already ܝܗܘܐ ܪܒܐ ܕܘܪܕܡܐ ܘܪܒܐ ܥܓܙܐ ܘܪܒܐ ܗܠܒܬ ܙܒܘܢ ܦܓܪܢܐܝܬ. ܣܒܒ ܡܐܟ ܕܐܡܝܪܝ ܐܚܘܢܘ̈ܬܝ ܘܚܬܘ̈ܬܝ، ܫܒܘܥܐ ܕܥܒܪܗ، ܡܚܝܬܐ ܒܐܝܐ، ܒܪܓܡܐ ܕܝܗ، ܡܘܕܝ ܥܒܕ ܠܗܘܢ ܒܦܨܠܗ، ܒܦܬܗ، ܕܐܟܝ ܡܘܬܒ ܠܗܘܢ ܬܓܐ ܕܟܬܘ̈ܐ ܒܪܝܫܗ، ܡܘܕܝ ܥܒܕ ܠܗܘܢ، ܟܡܐ ܩܡ ܡܚܝ ܠܗ ܩܐ ܡܪܢ ܝܫܘܥ ܡܫܝܚܐ ܘܩܡ ܓܢܓܪܝ ܠܗ ܘܟܡܐ ܒܣܪܗ ܦܝܫܠܗ ܢܫܝܠܐ ܘܓܪܝܫܐ ܡܢ ܦܓܪܗ، ܝܗܘܐ ܪܒܐ ܓܘ ܥܓܙܬܐ ܘܝܗܘܐ ܪܒܐ ܦܓܪܢܐܝܬ ܙܒܘܢ. ܦܠܐܟܐ ܡܒܝܘܢܐ ܩܡ ܫܩܠ ܠܗܘܢ ܚܕ ܕܢܐ ܗܠܒܬ ܒܐܬܝܐ ܝܗܘܐ ܡܢ ܬܡܐ ܩܡܘ ܐܘܐ ܝܗܘܐ ܝܗܘܕܝܐ. ܐܝܡܢ ܐܬܚ ܘܚܙܚ ܒܬܪ ܗܕܐ ܚܕ ܡܢܕܝ ܐܚܪܢܐ ܒܣ ܝܥܢܝ ܒܩܪܝܢ ܠܗ ܩܬܘܟܘܢ ܒܚܙܚ ܠܗ ܝܗܘܐ ܝܗܘܕܝܐ ܐܬܝܐ ܥܕܢܐ ܕܦܨܚܐ ܝܗܘܐ ܐܬܝܐ ܗܠܒܬ ܠܐܘܪܫܠܡ ܡܙܝܘܚܐ ܡܐܟ ܟܠܗ ܝܗܘܕܝ̈ܐ ܕܝܗܘܘ ܗܘܐ ܓܡܝܥܐ ܓܘ ܝܘܡܐ ܕܦܨܚܐ ܩܕ ܡܙܝܚܝ ܓܘ ܗܝܟܠܐ ܕܝܗܘܕܝ̈ܐ ܡܢ ܟܠܗ ܡܪܙܢܐ ܕܐܡܦܪܛܘܪܝܐ ܕܪ̈ܗܘܡܝܐ. ܗܠܒܬ ܐܘܐ ܐܢܫܐ ܡܒܝܘܢܐ ܥܒܪܗ ܓܘ ܕܗܝ ܕܘܟܬܐ ܩܡ ܡܬܒܝ ܠܗ ܨܠܝܒܐ ܩܡ ܡܬܒܝ ܠܗ ܐܠܗ. ܐܝܡܢ ܐܬܚ ܘܚܙܚ ܐܚܘܢܘ̈ܬܝ ܘܚܬܘ̈ܬܝ ܓܘ ܡܪܩܘܣ 15، ܓܘ 21، 15:21، ܒܚܙܚ ܚܕ ܡܢܕܝ ܐܚܪܢܐ ܝܠܗ ܒܐܡܪܐ ܩܐ ܕܐܘܐ سمعان القيرواني. ܒܐܡܪܐ ܝܠܗ ܗܠܒܬ ܝܗܘܐ ܒܐܬܝܐ ܡܢ ܚܩܠܐ، ܝܥܢܝ ܒܝܕܥܝܐ ܝܘܚ ܒܐܬܝܐ ܝܗܘܐ، ܒܐܡܪܐ ܘܚܫ ܠܗ، ܐܡܪܐ، وهو سمعان القيرواني، أبو، ܒܒܐ ܕܡܢܝ؟ ܐܡܪܐ ܝܠܗ ܬܪܝ ܫܡܢ̈ܐ ܕܒܢܘܢ̈ܐ، ألكسندروس ܘܪܘܦܘܣ. ܦܡܒܝܘܢܐ، ܗܠܒܬ ܡܪܩܘܣ ܟܬܒ ܠܗ ܐܘܢܓܠܝܘܢ ܕܝܗ ܒܬܪ ܡܐ ܐܢܝ ܡܢܕܝܢ̈ܐ ܗܘܝ. ܝܥܢܝ ܐܘ ܐܘܢ ܥܕܬܐ already ܫܘܬܐܣܬܐ ܡܢ ܫܠܝܚ̈ܐ. ܦܡܒܝܘܢܐ ܐܘܐ سمعان القيرواني ܗܘܐ ܠܗ ܡܗܘܡܢܐ، ܘܒܢܘܢ̈ܐ ܐܢܝ ܕܝܠܗ ܡܕܟܘܪܐ ܗܕܝܐ ܡܪܩܘܣ، ܐܠܟܣܢܕܪܘܣ ܘܪܘܦܘܣ، ܦܝܫ ܠܗܘܢ ܒܬܪ ܗܕܐ ܝܕܝܥܐ ܓܘ ܥܕܬܐ. ܦܠܐܟܐ ܡܘ ܒܚܙܚ؟ ܠܐܟܐ ܒܚܙܚ إنه سمعان ܦܝܫ ܠܗ ܡܗܘܡܢܐ، ܒܢܘܢ̈ܐ ܕܦܝܫ ܠܗܘܢ ܝܕܝܥܐ، ܒܡܘܓܒ ܕܐܟܝ ܝܠܗ ܡܦܠܘܚܐ ܫܡܢܝܗܝ ܠܐܟܐ. ܝܥܢܝ ܡܪܩܘܣ ܒܟܬܒܐ ܝܠܗ ܩܐ ܐܢܫ̈ܐ ܒܝܕܥܝܐ ܝܢܐ ܡܢܝ ܝܠܗ ܐܢ ܐܠܟܣܢܕܪܘܣ ܘܪܘܦܘܣ. ܡܒܝܘܢܐ ܝܗܘܐ ܓܘ ܕܗܝ ܥܕܢܐ ܕܟܬܒܬܐ ܝܕܝܥܐ ܡܗܘܡܢ̈ܐ. ܐܝܡܢ ܐܬܚ ܠܪ̈ܗܘܡܝܐ 16، ܐܓܪܬܐ ܕܦܘܠܘܣ ܩܐ ܪ̈ܗܘܡܝܐ 16:13، ܦܘܠܘܣ ܗܠܒܬ ܝܗܒܠܗ ܝܠܗ ܫܠܡܐ ܩܐ ܪܒܐ ܡܗܘܡܢ̈ܐ ܘܩܐ ܪܒܐ ܚܠܡܬܟܪ̈ܐ، ܩܐ خدام. ܘܒܬܟܪܐ ܝܠܗ ܓܘ ܓܪܓܐ ܕ16، ܒܐܡܪܐ ܝܠܗ ܝܗܒܝܬܘܢ ܫܠܡܐ ܩܐ ܡܢܝ؟ ܩܐ ܪܘܦܘܣ. ܩܐ ܪܘܦܘܣ، ܡܒܝܘܢܐ ܒܪܘܢܐ ܕܫܡܥܘܢ، ܘܩܐ ܝܡܗ ܕܝܠܗ ܦܘܠܘܣ ܒܩܪܝܘܗ ܝܡܝ. ܝܥܢܝ ܡܒܝܘܢܐ ܐܘܐ ܫܡܥܘܢ ܕܦܝܫ ܠܗ ܡܘܬܒܐ ܩܝܣܐ ܕܙܩܝܦܐ ܕܘܙܘܬܐ، sorry، ܠܐ ܩܝܣܐ ܕܙܩܝܦܐ، ܡܘܬܒܐ، ܡܘܛܥܢܐ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܩܐ ܚܕ، ܝܥܢܝ مسافة ܟܪܝܬܐ ܗܠ ܝܗܒܠ ܠܗ ܒܡܪܢ ܝܫܘܥ ܡܫܝܚܐ. ܡܒܝܘܢܐ ܐܘܐ ܗܘܐ ܠܗ، ܗܘ ܝܘܡܐ ܗܘܐ ܠܗ ܣܒܒ ܦܘܪܩܢܐ ܘܦܘܪܩܢܐ ܕܒܝܬܘܬܐ. ܪܒܐ ܥܕܢܬ̈ܐ ܒܠܟܐ ܕܟܐ ܚܫܒܚ، ܡܐܟ ܕܝܐܡܪܝ ܥܓܙܝܬ̈ܐ ܝܢ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܥܓܙܬܐ ܩܬܢ، ܝܠܗ ܝܘܩܪܐ ܩܬܢ، ܝܠܗ ܝܥܢܝ ܥܓܙܢܐ ܩܬܢ، ܐܝܢܐ ܐܚܘܢܘ̈ܬܝ ܘܚܬܘ̈ܬܝ، ܟܬܒܐ ܩܕܝܫܐ ܒܐܡܪܐ ܨܠܝܒܐ ܝܠܗ ܝܢ ܗܡܙܡܢ ܨܠܝܒܐ ܝܠܗ ܚܝܠܐ ܕܐܠܗܐ ܘܝܠܗ ܣܒܒ ܦܘܪܩܢܢ. ܐܝܡܢ ܐܬܚ ܘܚܙܚ ܐܘܐ ܕܦܝܫ ܠܗ ܡܘܛܥܢܐ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܕܘܙܘܬܐ ܐܢܐ ܦܪܨܘܦܐܝܬ ܡܕܟܘܪܝ ܝܠܗ ܒܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܐܝܡܢ ܐܡܝܪܗ ܓܘ ܠܘܩܐ 9:29. ܡܪܢ ܝܫܘܥ ܡܫܝܚܐ ܗܠܒܬ ܒܐܡܪܐ ܝܠܗ، ܡܢܝ ܕܒܥܐ ܐܬܐ ܒܪܝܬܝ، ܓܪܓ ܣܪܒ ܠܗ ܓܢܗ ܘܛܥܢ ܨܠܝܒܝ ܘܓܘܓ ܒܪܝܬܝ، ܝܢ تبع ܐܠܝ. ܐܝܐ ܩܡܘ ܩܡ ܬܚܪܢܗ؟ ܣܒܒ ܗܪ ܐܝܐ ܩܨܬ ܕسمعان القيرواني، ܐܝܡܢ ܐܬܚ ܘܩܪܚ ܠܗ ܓܘ ܠܘܩܐ 23، ܦܬܘܚܘܢ ܠܘܩܐ 23 ܓܪܓܐ ܕ6، ܒܚܙܝܬܘܢ ܚܕ ܡܢܕܝ ܒܘܫ ܙܘܕܐ. ܡܬܝ ܐܡܝܪܗ، ܚܙܐ ܠܗܘܢ ܚܕ ܒܪܢܫܐ، ܚܕ ܓܒܪܐ ܡܢ ܩܝܪܘܢ، ܒܐܡܪܐ ܩܡ ܫܡܗ ܫܡܥܘܢ، ܒܐܡܪܐ ܩܡ ܫܒܩܝ ܠܗ ܛܥܢ ܨܠܝܒܐ. ܡܪܩܘܣ ܝܗܒܠܢ ܝܠܗ ܚܕ ܡܢܕܝ ܐܚܪܢܐ ܒܘܫ ܙܘܕܐ، ܒܐܡܪܢ ܝܠܗ ܐܘܐ ܝܗܘܐ ܒܒܐ ܕܐܠܟܣܢܕܪܘܣ ܘܪܘܦܘܣ. Okay؟ ܒܬܪ ܗܕܐ ܠܘܩܐ ܒܐܡܪܐ ܝܠܗ ܚܕ ܡܢܕܝ ܐܘܦ ܐܘܢ ܐܢܢܩܝܐ. ܒܐܡܪܐ ܐܘܐ ܩܡ ܡܫܟܚܝ ܠܗ ܘܐܘܢ ܒܐܬܝܐ ܡܢ ܚܩܠܐ، ܡܘܬܒ ܠܗܘܢ ܨܠܝܒܐ ܐܠܗ ܩܕ ܛܥܢ ܠܗ ܒܬܪ ܝܫܘܥ، خلف يسوع، behind Jesus. ܝܥܢܝ ܡܪܢ ܝܫܘܥ ܡܫܝܚܐ ܝܗܘܐ ܒܓܘܓܐ ܘܐܘܐ ܩܡ ܡܛܥܢܝ ܠܗ ܨܠܝܒܐ ܩܕ ܓܘܓ ܒܬܪ ܡܫܝܚܐ. ܒܚܙܝܐ ܝܬܘܢ ܫܟܠܐ ܫܦܝܪܐ ܐܚܘܢܘ̈ܬܝ ܘܚܬܘ̈ܬܝ، ܡܪܢ ܝܫܘܥ ܡܫܝܚܐ ܓܘ ܠܘܩܐ 9:23. ܠܘܩܐ 23:6 ܐܡܝܪܗ خلف يسوع. ܠܘܩܐ 9:23 ܐܡܝܪܗ ܡܪܢ ܝܫܘܥ ܡܫܝܚܐ، ܡܢ ܒܥܐ ܐܬܐ ܒܪܝܬܝ، ܣܪܒ ܠܗ ܓܢܗ ܘܛܥܢ ܨܠܝܒܐ ܘܗܘܐ تبع ܐܠܝ. ܐܬܝ ܡܨܬ ܛܥܢܬ ܨܠܝܒܐ ܕܝܘܟ ܐܚܘܢܘ̈ܬܝ ܘܚܬܘ̈ܬܝ، ܡܨܚ ܛܥܢܚ ܓܘܢܓܪ̈ܐ ܕܝܘܚ ܐܚܢܢ ܒܚܝܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܗܘ ܨܠܝܒܐ ܕܐܚܢܢ ܛܥܢܚ ܠܗ ܝܠܗ اضطهاد، صليب الاضطهاد، صليب ܣܪܘܬܐ ܕܐܢܫ̈ܐ ܩܬܢ، ܥܠܡܐ ܒܣܢܝܢ، ܡܐܟ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܣܪܝܒܐ، ܦܝܫܠܗ ܣܢܝܐ، ܦܝܫܠܗ ܡܘܢܟܦܐ، ܦܝܫܠܗ ܡܘܣܠܝܐ. ܥܠܡܐ ܒܡܣܠܝ ܠܢ، ܒܡܢܟܦ ܠܢ، ܒܥܒܕ ܐܝܩܘܬܐ ܐܠܢ. ܐܝܢܐ ܐܘܐ ܝܠܗ ܗܘ ܨܠܝܒܐ ܕܐܚܢܢ ܛܥܢܚ ܠܗ ܒܘܬ ܚܛܪ ܕܐܚܢܢ ܝܘܚ تبع ܠܡܪܢ ܝܫܘܥ ܡܫܝܚܐ. ܠܐ ܝܠܗ ܗܘ ܨܠܝܒܐ ܕܓܘܢܓܪܐ ܕܡܘܬܐ. ܠܐ، ܡܪܢ ܝܫܘܥ ܡܫܝܚܐ ܩܡ ܛܥܢ ܨܠܝܒܐ ܕܓܘܢܓܪܐ ܕܡܘܬܐ ܘܨܠܝܒܐ ܕܚܛܝܬܢ. ܐܝܢܐ ܡܪܢ ܝܫܘܥ ܡܫܝܚܐ ܡܘܕܝ ܨܠܝܒܐ ܝܠܗ ܒܐܡܪܐ ܛܥܢܝܬܘܢ ܠܗ؟ ܗܘ ܨܠܝܒܐ ܕاضطهاد ܕܐܚܢܘܟܘܢ ܝܬܘܢ ܒܪܝܬܝ. ܐܘܢ ܗܠܒܬ ܫܟܠܐ ܕܫܡܥܘܢ، ܘܐܘܢ ܛܥܝܢܐ ܨܠܝܒܐ ܕܡܪܢ ܒܓܘܓܐ ܒܪܝܬܐ، ܐܘܐ ܝܠܗ ܚܕ ܫܟܠܐ ܠܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ، ܠܘܩܐ 9:23. ܐܘ وجود سمعان القيرواني ܓܘ ܕܗܝ ܕܘܟܬܐ، his presence ܕܘܙܘܬܐ، ܘܐܘܐ ܕܗܘܐ ܠܗ ܒܝܗ، ܝܠܗ ܚܕ ܫܟܠܐ ܪܒܐ ܫܦܝܪܐ ܩܬܢ، ܕܐܚܢܢ ܡܓܕ ܐܝܡܢ ܛܥܢܚ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܘܓܘܓܚ ܒܪܝܬܐ، ܐܚܢܢ ܒܬ ܗܘܐ ܠܢ ܦܘܪܩܢܐ ܕܠܥܠܡ. ܐܝܡܢ ܐܬܚ ܘܚܙܚ ܒܬܪ ܗܕܐ، ܡܬܝ ܒܐܡܪܐ ܝܠܗ، ܐܝܡܢ ܝܥܢܝ ܩܡ ܡܬܝ ܠܗ، ܐܝܡܢ ܐܬܐ ܠܗܘܢ ܠܓܘܠܓܘܬܐ، ܝܥܢܝ ܠܓܘܡܓܡܐ. Okay؟ ܒܐܡܪܐ ܝܠܗ ܡܬܝ، ܩܡ ܝܗܒܝ ܠܗ ܚܠܐ، ܩܡ ܝܗܒܝ ܠܗ خل، vinegar، ܓܘܗ ܡܪܪܐ، ܩܕ ܫܬܐ، ܐܝܢܐ ܐܘܢ ܠܐ ܫܬܝ ܠܗ. ܐܝܡܢ ܐܬܚ ܘܚܙܚ ܩܡܘ ܡܪܢ ܝܫܘܥ ܡܫܝܚܐ ܠܐ ܫܬܝ ܠܗ، ܕܘܙܘܬܐ ܐܘܐ خل ممزوج في المر، ܐܘܐ ܚܠܐ، ܝܗܘܐ ܦܝܫܐ ܡܘܦܠܚܐ ܡܐܟ ܦܨܠܐ ܕمخدر، like a painkiller. ܡܪܢ ܝܫܘܥ ܡܫܝܚܐ ܓܘ ܥܘܡܩܐ ܕܓܘܢܓܪ̈ܐ ܘܓܘ ܥܘܡܩܐ ܕܥܓܣܬܐ، ܠܐ ܒܥܐ ܠܗ ܫܩܠ ܗܝܟ painkiller، ܠܐ ܒܥܐ ܠܗ ܫܩܠ ܗܝܟ ܡܢܕܝ ܡܢܝܚ ܠܗ ܡܢ ܕܗܘ ܡܪܥܐ، ܣܒܒ ܐܘܢ ܒܥܐ ܠܗ ܘܓܘܒܐ ܠܗ ܕܥܒܪ ܓܘ ܕܐܘܐ ܓܘܢܓܪܐ ܟܠܢܐܝܬ، ܩܕ ܡܨܐ ܐܡܪ ܐܢܐ ܥܒܪܝ ܓܘ ܕܗܘ ܓܘܢܓܪܐ. ܡܢ ܗܕܐ ܐܢܬ ܐܝܬܠܘܟ ܗܝܒܝ ܒܝܝ. ܡܨܐ ܐܡܪ ܐܢܐ ܥܒܪܝ ܓܘ ܓܘܪܒܐ ܕܓܘܢܓܪܐ. ܩܕ ܐܝܡܢ ܐܢܬ ܥܒܪܬ ܓܘ ܓܘܢܓܪܐ ܕܚܝܘܬܘܟ، ܓܫܩܬ ܠܕܗܘ ܦܝܫ ܠܗ ܡܘܬܒܐ ܠܩܝܣܐ ܕܙܩܝܦܐ، ܘܐܡܪܬ ܐܘܢ ܥܒܪܗ ܓܘ ܕܐܢܝ ܓܘܢܓܪ̈ܐ ܩܕܡ ܡܢܝ. ܐܝܬܠܝ ܗܝܒܝ ܒܝܗ. ܘܐܘܢ ܦܠܛ ܠܗ ܓܠܒܢܐ ܠܕܐܢܝ ܓܘܢܓܪ̈ܐ، ܘܐܢܐ ܒܝܗ ܦܠܛܢ ܓܠܒܢܐ. ܡܪܢ ܝܫܘܥ ܡܫܝܚܐ ܒܥܐ ܠܗ ܟܠ ܚܫܐ ܘܟܠ ܥܓܙܬܐ ܘܟܠ ܕܪܒܐ ܥܒܪ ܓܘܗ ܒܘܬ ܚܛܪܢ. ܩܕ ܗܝܟ ܐܚܢܢ ܠܐ ܐܡܪܚ ܐܝܬܢ ܚܕ ܡܢܕܝ ܐܚܢܢ ܥܒܝܪܚ ܓܘܗ، ܐܝܢܐ ܡܪܢ ܝܫܘܥ ܡܫܝܚܐ ܦܠܛ ܠܗ ܡܢܗ، ܟܪܬ ܠܗ ܡܢܗ، ܝܢ ܠܐ ܝܠܗ ܥܒܝܪܐ ܓܘܗ. ܡܪܢ ܝܫܘܥ ܡܫܝܚܐ ܓܘ ܟܠܗ ܙܒܘܢܘܬܢ ܥܒܝܪܗ، ܓܘ ܟܠܗ ܓܘܪܒܢ ܥܒܝܪܗ، ܐܠܐ ܚܛܝܬܐ. ܣܒܒ ܡܪܢ ܝܫܘܥ ܡܫܝܚܐ ܝܠܗ ܕܠܐ ܡܘܡܐ، ܕܠܐ ܚܛܝܬܐ. ܚܛܝܬܐ ܠܝܬ ܓܘܗ. ܟܠܐ ܠܗ ܘܐܡܝܪܗ ܡܢܝ ܡܨܐ ܕܒܩ ܐܠܝ ܚܛܝܬܐ؟ ܡܪܢ ܝܫܘܥ ܡܫܝܚܐ ܝܠܗ كامل، ܐܝܢܐ ܓܘܢܓܪܐ ܕܦܓܪܐ، ܥܓܙܬܐ، ܚܫܐ، ܙܒܘܢܘܬܐ، ܐܘܦ ܒܟܝܐ ܡܪܢ ܝܫܘܥ ܡܫܝܚܐ ܥܒܝܪܗ ܓܘܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܝܥܢܝ ܐܘܢ يرثي لضعفاتنا، ܡܨܐ ܥܒܕ ܡܨܥܝܘܬܐ ܩܐ ܙܒܘܢܘܬܢ. ܡܨܐ ܦܪܡ، ܡܨܐ، ܝܥܢܝ ܦܪܡ ܚܫܢ. ܩܡܘ؟ ܣܒܒ ܐܘܢ ܥܒܝܪܗ ܓܘ ܚܫܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܡܢ ܐܬܚ ܒܬܪ ܗܕܐ ܠܝܘܚܢܢ ܗܠܒܬ ܗܘ، ܝܥܢܝ ܐܚܢܢ ܒܩܪܝܐ ܝܘܚ ܡܢ ܝܘܚܢܢ، ܒܣ ܐܢܐ ܡܕܘܪܘܟܘܢ ܠܚܕܟܡܐ، ܡܪܩܘܣ ܘܡܬܝ ܘܠܘܩܐ ܩܕ ܚܙܚ ܩܨܬ ܒܘܫ، ܡܐܟ ܕܐܡܪܝ، ܝܥܢܝ ܒܘܫ واسعة ܚܙܚ ܠܗ. ܗܠܒܬ ܒܐܡܪܐ ܝܠܗ ܐܝܐ ܟܠܗ ܘܩܡ ܡܬܒܝ ܠܗ ܠܩܝܣܐ ܙܩܝܦܐ ܘܩܡ ܥܒܕܝ اقتراع ܠܓܘܠ̈ܐ. ܩܡ ܛܠܝ، ܥܒܕܝ قرعة ܠܓܘܠ̈ܐ. ܐܚܢܢ ܗܠܫ، ܐܚܢܢ ܕܝܘܚ ܗܡܙܘܡܐ ܐܘܢ ܒܓܘܓܐ ܘܗܠܫ ܡܘܬܒܐ ܠܩܝܣܐ ܙܩܝܦܐ. ܒܐܡܪܐ ܐܢܝ ܐܝܡܢ ܐܬܚ ܘܚܙܚ ܩܡ ܗܘܐ ܡܘܬܒܐ ܠܩܝܣܐ ܙܩܝܦܐ، ܩܡ ܝܗܒܠ ܠܗ ܚܠܐ، ܠܘܩܐ ܒܐܡܪܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܐܚܘܢܘ̈ܬܝ ܘܚܬܘ̈ܬܝ. ܗܠܒܬ ܓܘ ܝܘܚܢܢ ܠܐ ܝܘܚ ܡܫܟܘܚܐ. ܠܘܩܐ ܗܠܒܬ ܒܐܡܪܐ ܝܠܗ، ܘܐܘܢ ܕܝܗܘܐ ܒܓܘܓܐ، ܘܣܡܥܢ ܘܫܡܥܘܢ ܒܪܝܬܐ، ܒܐܡܪܐ ܐܝܬ ܗܘܐ ܪܒܐ ܡܢ ܛܝܦܐ ܒܓܘܓܐ ܝܗܘܐ ܒܪܝܬܐ. ܪܒܐ ܡܢ ܛܝܦܐ ܒܓܘܓܐ ܝܗܘܐ ܒܪܝܬܐ، ܘܒܟܬܬ̈ܐ ܕܝܗܘܐ، ܝܥܢܝ، ܡܚܝܐ ܠܓܢܝܗܝ ܘܝܗܘܐ ܒܟܝܐ ܘܚܫܢ̈ܐ ܐܠܗ. ܒܐܡܪܐ ܡܪܢ ܝܫܘܥ ܡܫܝܚܐ ܦܘܪܬܠ ܠܗ ܠܕܐܢܝ ܒܟܬܬ̈ܐ ܘܐܡܝܪܗ ܩܬܝܗܝ: ܝܐ ܒܢܬ̈ܐ ܕܐܘܪܫܠܡ، ܓܘ ܓܪܓܐ ܕ28، ܒܩܪܝܢ ܡܢ ܠܘܩܐ 23:28. ܒܐܡܪܐ ܝܠܗ: ܝܐ ܒܢܬ̈ܐ ܕܐܘܪܫܠܡ، ܠܐ ܒܟܝܬܘܢ ܥܠܝ، ܐܠܐ ܒܟܝܡܘܢ ܠܓܢܘܟܘܢ ܘܠܒܢܘܢܘܟܘܢ، ܠܓܢܘܟܘܢ ܘܠܒܢܘܢܘܟܘܢ. ܣܒܒ ܐܝܬܢ ܐܢܝ ܝܘܡܢ̈ܐ، ܒܐܡܪܐ ܗܘܕܐ، ܐܢܝ ܝܘܡܢ̈ܐ ܒܐܬܝܐ ܝܢܐ، ܒܬ ܗܘܝܬܘܢ ܒܐܡܪܐ ܓܘܝܗܝ، ܝܥܢܝ ܒܬ ܗܘܐ ܦܝܫܐ ܓܘܝܗܝ ܐܡܝܪܐ: ܛܘܒܐ ܠܕܐܢܝ ܕܠܐ ܡܗܨܠܝ، للعواقر، ܐܢ ܒܟܬܐ ܕܠܐ ܡܗܨܠܝ ܡܢ ܝܠ̈ܐ ܙܥܘܪ̈ܐ. ܘܛܘܒܐ ܠܕܗܝ ܟܝܣܐ ܕܠܐ ܡܗܨܠ ܠܗ. ܘܛܘܒܐ ܠܕܗܘ ܨܕܪܐ ܕܠܐ ܡܘܡܨ ܠܗ. ܩܡܘ؟ ܒܐܡܪܐ ܣܒܒ ܗܝ ܥܕܢܐ ܒܬ ܗܘܝܐ ܚܕ ܥܕܢܐ ܪܒܐ ܚܫܢܬܐ ܩܬܘܟܘܢ، ܪܒܐ ܥܓܙܢܬܐ ܩܬܘܟܘܢ. ܚܙܝܬܘܢ ܒܢܘܢܘܟܘܢ ܦܝܫܐ ܩܛܝܠܐ ܩܡ ܥܝܢܬܘܟܘܢ. ܦܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܐ ܐܘܪܫܠܡ، ܝܗܒܠ ܠܗ ܢܒܘܬܐ ܩܐ ܐܘܪܫܠܡ، ܩܐ ܒܟܬܬ̈ܐ ܕܐܘܪܫܠܡ، إنه ܐܝܬ ܚܕ ܡܢܕܝ ܪܒܐ ܡܙܕܝܢܐ ܒܢܦܠ ܠܐܘܪܫܠܡ. ܒܬܪ ܗܕܐ ܗܝ ܥܕܢܐ ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܒܫܪܝ ܒܐܡܪܐ ܩܐ ܛܘܪ̈ܢܐ: ܢܦܘܠ ܥܠܢ ܘܟܣܐ ܠܢ. ܘܟܣܐ ܠܢ. ܒܐܡܪܐ ܝܠܗ ܣܒܒ ܬܡܐ، ܒܐܡܪܐ ܝܠܗ ܒܬܪ ܗܕܐ ܡܪܢ ܝܫܘܥ ܡܫܝܚܐ، ܒܕܗܘ عود رطب، ܗܘ ܦܐܘܐ ܪܟܝܟܐ ܗܕܟܐ ܥܒܕ ܠܗܘܢ. ܗܡ ܡܘ ܒܥܒܕܝ ܒܕܗܘ ܦܐܘܐ ܒܪܝܙܐ ܐܚܢܘܟܘܢ؟ ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܡܢ ܐܬܚ ܘܚܙܚ ܐܝܐ ܢܒܘܬܐ ܘܐܝܐ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܬܘܡܡ ܠܗ، ܗܐ ܬܘܡܡ ܠܗ. ܓܘ ܫܢܬܐ ܕ70 ܠܡܪܢ، ܝܥܢܝ ܒܬܪ تقريبا 40 ܫܢ̈ܐ ܡܢ ܕܐܝܐ ܗܡܙܡܬܐ، ܛܝܛܘܣ ܪܗܘܡܝܐ ܥܒܪܗ، ܗܠܒܬ قائد روماني ܥܒܪܗ ܘܩܡ ܬܠܚ ܠܗ ܟܠܗ ܐܘܪܫܠܡ. ܘܩܡ ܬܠܚ ܠܗ ܗܝܟܠܐ. ܗܠ ܐܕܝܐ ܗܝܟܠܐ ܝܠܗ ܬܠܝܚܐ، ܣܒܒ ܐܘܢ ܩܡ ܬܠܚ ܠܗ. ܘܟܠܗ، ܝܥܢܝ ܡܢ ܕܗܝ ܥܕܢܐ ܝܗܘܕܝ̈ܐ ܓܘ ܟܠܗ ܒܪܝܬܐ ܦܝܫܠܗܘܢ ܒܘܪܒܙܐ، ܗܘܐ ܠܗܘܢ في الشتات. ܠܐ ܕܥܪܗܘܢ ܠܐܬܪܝܗܝ ܐܠܐ ܓܘ ܫܢܬܐ ܕ1948. ܡܢ ܕܗܝ ܥܕܢܐ ܕܡܪܢ ܝܫܘܥ ܡܫܝܚܐ، ܡܢ 70 ܠܡܪܢ ܗܠ 1948، ܝܗܘܕܝ̈ܐ ܝܗܘܘ ܒܘܪܒܙܐ ܓܘ ܟܠܗ ܡܪ̈ܙܢܐ ܕܐܪܥܐ. ܘܗܠܒܬ ܐܝܐ ܐܝܬ ܠܗ ܢܒܘܬܐ ܗܠܐ ܫܒܥܘܝܐ، ܐܝܡܢ ܡܪܢ ܝܫܘܥ ܡܫܝܚܐ ܒܬܪ ܡܐ ܐܬܐ ܘܚܛܐ ܒܟܠܬܗ، ܒܗܘܝܐ ܚܕ ܐܘܠܨܢܐ، ܒܟܬܒܐ ܩܕܝܫܐ ܒܐܡܪܐ ܝܠܗ الضيقة العظيمة ܒܗܘܝܐ، ܗܠܒܬ ܠܕܐܘܐ ܛܝܦܐ ܕܝܗܘܕܝ̈ܐ. ܘܒܗܘܝ ܪܒܐ ܡܢܝܗܝ ܗܪ ܐܝܐ ܗܡܙܡܬܝܗܝ، ܛܘܒܐ ܠܕܐܢܝ ܕܠܐ ܡܗܘܨܠ ܠܗܘܢ، ܠܕܐܢܝ ܒܟܬܬ̈ܐ ܕܠܐ ܡܘܡܨ ܠܗܘܢ، ܕܠܐ ܩܡ ܗܘܝ ܠܗܘܢ ܝܠ̈ܐ ܙܥܘܪ̈ܐ. ܛܘܪ̈ܢܐ ܟܣܐ ܠܢ. ܩܡܘ؟ ܣܒܒ ܬܗܘܝ ܒܙܕܥܝܐ ܡܢ ܟܪܒܐ ܕܡܪܢ ܝܫܘܥ ܡܫܝܚܐ. ܩܡܘ؟ ܣܒܒ ܗܝ ܥܕܢܐ ܒܝܕܥܝ إنه ܐܢܝ ܩܡ ܡܚܝ ܠܗ ܠܩܝܣܐ ܙܩܝܦܐ ܘܩܡ ܣܪܒܝ ܠܗ، ܣܪܒ ܠܗܘܢ ܡܠܟܝܗܝ، ܗܘ ܡܫܝܚܐ ܕܟܠܗ ܟܬܒܐ ܩܕܝܫܐ ܕܕܝܬܝܩܐ ܥܬܝܩܬܐ ܗܡܙܘܡܐ ܝܠܗ ܒܣ ܕܐܕܝܘܡ ܝܘܡܐ ܗܠ ܐܕܝܘܡ ܝܘܡܐ ܝܢܐ ܒܣܦܪܐ. ܦܐ ܗܝ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ، ܠܐ ܒܟܝܬܘܢ ܥܠܝ، ܒܟܝܡܘܢ ܠܓܢܘܟܘܢ، ܗܘܐ ܠܗ ܗܠܒܬ تحققت حرفيا ܓܘ 70 ܠܡܪܢ، ܘܗܠܒܬ ܡܢܕܪܫ ܒܚܕ ܦܨܠܐ ܐܚܪܢܐ ܓܘ ܩܕܡ ܐܬܝܬܐ ܕܡܪܢ ܬܪܝܢܝܬܐ، ܘܗܠܒܬ ܓܘ الضيقة العظيمة. ܐܝܡܢ ܐܬܚ ܘܒܬܪ ܗܕܟ ܚܙܚ، ܝܥܢܝ ܐܝܐ ܒܐܡܪܐ ܝܠܗ ܠܘܩܐ، ܒܐܡܪܐ ܝܠܗ ܐܢܝ ܡܢܕܝܢ̈ܐ ܡܬܝ، ܡܢܕܝܢ̈ܐ ܐܚܪ̈ܢܐ، ܘܗܠܒܬ ܡܪܩܘܣ، ܗܠ ܕܡܛܚ ܠܩܝܣܐ ܙܩܝܦܐ. ܡܛܚ ܗܠܒܬ ܐܢܐ ܝܥܢܝ ܐܡܝܪܝ ܩܬܘܟܘܢ ܟܡܐ ܡܢܕܝܢ̈ܐ ܕܝܘܚܢܢ ܠܐ ܝܠܗ ܐܡܝܪܐ. ܒܐܡܪܐ ܒܬܪ ܗܕܟ ܙܐ ܝܘܚܢܢ ܡܘܕܝ ܐܡܝܪܗ؟ ܠܐ ܐܡܝܪܗ ܐܘܢ إنه ܐܢܝ ܩܡ ܡܬܝ ܠܗ ܠܓܓܘܠܬܐ، ܒܐܡܪܐ ܬܡܐ ܙܩܦ ܠܗܘܢ ܐܠܗ ܘܥܡܗ ܬܪܝ ܐܚܪ̈ܢܐ. ܗܕܝܐ ܡܛܚ ܠܕܗܝ مرحلة ܕܬܪܝ. So مرحلة أولى ܝܗܘܐ ܦܠܝܛ ܠܗ ܡܪܢ ܝܫܘܥ ܡܫܝܚܐ، ܟܡܐ ܡܢܕܝܢ̈ܐ ܗܘܐ ܠܗܘܢ. ܗܕܝܐ ܐܬܚ ܠܕܗܝ second stage، ܡܘܬܝ ܠܗܘܢ ܠܩܝܣܐ ܙܩܝܦܐ. ܠܐܟܐ ܒܚܙܚ ܡܘܕܝ ܝܢܐ ܒܐܡܪܐ ܐܢܝ ܐܪܒܥܐ ܐܘܢܓܠܝܘܢ̈ܐ ܒܣ ܕܐܘܐ ܡܢܕܝ. ܗܠܒܬ ܒܐܡܪܐ ܝܢܐ إنه ܩܡ ܡܬܝ ܠܗ ܠܩܝܣܐ ܙܩܝܦܐ، ܘܒܐܡܪܐ ܥܡܗ ܬܪܝ ܐܚܪ̈ܢܐ. ܒܐܡܪܐ ܝܠܗ ܚܕ ܡܢ ܐܗܐ ܓܒܐ ܘܚܕ ܡܢ ܐܗܐ ܓܒܐ، ܘܡܪܢ ܝܫܘܥ ܡܫܝܚܐ ܒܦܠܓܐ. ܐܝܡܢ ܐܬܚ ܩܡ ܦܫܩܢ ܐܝܐ ܗܡܙܡܢ ܓܘ ܝܘܚܢܢ 19، ܒܐܬܚ ܒܚܙܚ ܗܠܒܬ ܡܬܝ، ܒܐܡܪܐ ܝܠܗ ܡܬܝ، ܗܠܒܬ ܒܐܡܪܐ ܝܠܗ، ܒܐܬܝܐ ܝܠܗ ܒܐܡܪܐ، ܐܘܢ ܠܐ ܝܠܗ ܒܐܡܪܐ ܩܡ ܡܬܝ ܠܗ ܒܝܠ ܬܪܝ، ܗܠ ܦܪܩܬܐ ܦܪܩܬܐ، ܐܝܢܐ ܠܘܩܐ ܒܐܡܪܐ ܝܠܗ ܚܕ ܡܢܕܝ، ܒܐܡܪܐ ܝܠܗ ܗܝ ܥܕܢܐ ܗܠܒܬ ܒܐܡܪܐ ܐܝܡܢ ܐܬܐ ܠܗܘܢ ܓܘ ܓܪܓܐ 32، ܒܐܡܪܐ ܐܬܐ ܠܗܘܢ ܒܝܗ ܘܬܪܝ ܐܚܪ̈ܢܐ ܝܗܘܘ ܐܘܦ ܐܢܝ ܐܝܬ ܗܘܐ ܠܗܘܢ ܓܢܗܐ، ܐܘܦ ܐܢܝ ܦܝܫܐ ܝܗܘܘ ܡܘܬܒܐ ܠܨܠܝܒܐ ܩܕ ܦܝܫܝ ܐܘܦ ܐܢܝ ܩܛܝܠܐ. ܒܐܡܪܐ، ܘܐܝܡܢ ܚܫ ܠܗܘܢ ܠܕܗܝ ܕܘܟܬܐ ܕܝܗܘܐ ܓܘܡܓܡܐ، ܓܘܠܓܘܬܐ، ܒܐܡܪܐ ܬܡܐ ܩܡ ܡܬܒܝ ܠܗ ܠܩܝܣܐ ܙܩܝܦܐ، ܚܕ ܡܢ ܕܐܗܐ ܓܒܐ، ܚܕ ܡܢ ܝܡܝܢܐ ܘܚܕ ܡܢ ܣܡܠܐ. ܒܬܪ ܗܕܟ ܗܠܒܬ ܩܡ ܟܬܒܝ ܡܢܕܝ، ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܬܝܗܝ، ܗܠܒܬ ܓܘ ܠܘܩܐ ܐܡܝܪܗ ܩܬܝܗܝ، ܐܝܐ ܗܡܙܡܢ ܩܕܡܝܬܐ ܕܩܡ ܐܡܪ ܡܪܢ ܝܫܘܥ ܡܫܝܚܐ ܠܩܝܣܐ ܙܩܝܦܐ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܫܒܥܐ ܗܡܙܡܢ̈ܐ، ܗܪ ܒܐܡܪܢ ܠܗܘܢ ܡܘܕܝ ܝܢܐ. ܐܝܢܐ ܗܝ ܩܕܡܝܬܐ ܠܘܩܐ ܒܐܡܪܐ ܝܠܗ، ܐܡܝܪܗ ܩܬܝܗܝ ܝܐ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܥܒܕܐ، ܘܒܐܡܪܐ إذ اقتسموا ثيابه اقترعوا عليها. Okay، ܐܬܐ ܠܗܘܢ ܠܩܝܣܐ ܙܩܝܦܐ، ܩܡ ܡܬܒܝ ܠܗ ܒܝܠ ܬܪܝ ܕܐܢܝ. ܚܕ ܡܢ ܝܡܝܢܐ، ܚܕ ܡܢ ܣܡܠܐ. ܟܬܒܐ ܩܕܝܫܐ ܒܐܡܪܐ ܝܠܗ ܒܬܪ ܗܕܟ ܚܕ ܡܢܝܗܝ ܡܬܘܒ ܠܗ. ܐܝܢܐ ܡܐܟ ܕܐܡܝܪܝ ܓܘ ܚܠܩܝ̈ܬܐ ܕܣܚܣܡܘܢ ܪܘܚܐ، ܠܐ، ܟܬܒܐ ܩܕܝܫܐ ܠܐ ܝܠܗ ܒܐܡܪܐ ܡܢܝ ܡܢܝܗܝ ܡܬܘܒ ܠܗ. ܒܐܡܪܐ ܚܕ ܡܢ ܕܐܗܐ ܓܒܐ ܘܚܕ ܡܢ ܕܐܗܐ ܓܒܐ. ܡܪܢ ܝܫܘܥ ܡܫܝܚܐ ܐܘܢ ܡܘܬܒܐ ܗܘܐ ܠܒܦܠܓܐ. ܒܐܡܪܐ ܘܟܬܒ ܠܗ ܦܝܠܛܘܣ، ܘܐܘܢ ܡܘܬܒ ܠܗ ܬܡܐ. ܒܐܡܪܐ ܟܬܒ ܠܗ ܠܕܗܝ ܩܝܣܐ ܕܡܬܝ ܗܘܐ ܠܗ ܠܨܠܝܒܐ، ܘܕܝܗܘܐ ܗܡܫܐ ܦܝܫܬܐ، ܝܥܢܝ علة، ܝܢ جريمة، the crime of ܗܘ ܕܝܗܘܐ ܡܘܬܒܐ ܠܩܝܣܐ ܙܩܝܦܐ ܝܗܘܐ ܟܬܝܒܬܐ ܐܠܗ. Okay؟ جريمة ܕܡܪܢ ܝܫܘܥ ܡܫܝܚܐ ܒܬܚܡܢܬܐ ܕܦܝܠܛܘܣ إنه ܗܘ ܝܠܗ ܡܠܟܐ ܕܝܗܘܕܝ̈ܐ. ܦܐ ܐܘܢ ܡܘ ܟܬܒ ܠܗ ܠܕܗܝ ܩܝܣܐ ܕܝܬܘܢ ܒܚܙܝܐ ܒܪܝܬܝ، ܒܐܡܪܐ ܝܠܗ ܝܫܘܥ، ܟܬܒ ܠܗ ܝܫܘܥ ܢܨܪܝܐ ܡܠܟܐ ܕܝܗܘܕܝ̈ܐ. Okay؟ ܘܐܡܪܐ ܒܬܪ ܗܕܐ ܪܒܐ ܝܗܘܕܝ̈ܐ ܩܡ ܩܪܝ ܠܗ، ܣܒܒ ܐܝܐ ܕܘܟܬܐ ܕܥܠܠ ܕܝܗܘܐ ܦܝܫܐ ܙܩܝܦܐ ܡܪܢ ܝܫܘܥ ܡܫܝܚܐ ܝܗܘܐ ܠܡܕܝܢܬܐ. ܐܝܡܢ ܐܬܚ ܘܚܙܚ ܓܓܘܠܬܐ ܐܝܟܐ ܝܗܘܐ، ܒܚܙܚ ܝܗܘܐ ܗܠܒܬ ܩܡ ܬܪܥܐ ܕܐܘܪܫܠܡ، ܡܕܝܢܬܐ ܕܐܘܪܫܠܡ، ܝܥܢܝ ܩܡ ܬܪܥܐ ܟܣ ܚܕ ܛܘܪܐ، ܐܝܢܐ ܚܕܐ ܕܘܟܬܐ ܪܡܬܐ. ܡܒܝܘܢܐ ܪ̈ܗܘܡܝܐ ܐܝܡܢ ܒܥܝ ܗܘܘ ܡܬܝ ܗܘܘ ܐܢܫ̈ܐ ܠܩܝܣܐ ܕܨܠܝܒܐ، ܣܒܒ ܐܘܐ ܝܗܘܐ ܗܘ ܒܘܫ ܚܪܒܐ، ܡܐܟ ܕܐܡܪܝ عقاب or punishment ܩܐ ܩܛܘܠ̈ܐ ܘܩܐ ܐܢܫ̈ܐ، ܝܥܢܝ criminals. ܡܒܝܘܢܐ ܡܬܝ ܗܘܘ ܠܗܘܢ ܓܘ ܚܕܐ ܕܘܟܬܐ ܪܡܬܐ ܩܕ ܟܠ ܐܢܫ̈ܐ ܦܠܛܐ ܡܢ ܕܗܝ ܡܕܝܢܬܐ ܩܕ ܚܙܝ ܗܘܘ ܠܗ ܩܡܘ، ܩܕ ܗܘܝ ܗܘܘ ܙܕܝܥܐ، ܩܕ ܗܘܝܐ ܗܘܐ، ܗܘܝ ܗܘܐ ܐܘܐ ܡܢܕܝ عبرة ܩܬܝܗܝ، it's like a lesson. ܘܗܠܒܬ ܐܝܡܢ ܡܓܘܓܝ ܗܘܘ ܠܗ ܡܢ ܓܘ ܡܕܝܢܬܐ، ܩܡܘ؟ ܩܕ ܐܢܫ̈ܐ ܚܙܝ ܗܘܘ ܘܗܘܝ ܗܘܘ ܠܗܘܢ ܙܕܘܥܬܐ، ܩܕ ܠܐ ܩܝܡܝ ܕܪܩܘܒܠ ܕܚܘܟܡܐ، ܩܕ ܠܐ ܩܝܡܝ ܘܩܛܠܝ، ܩܕ ܠܐ ܥܒܕܝ crimes. ܦܐܘܐ ܝܗܘܐ نوع من التخويف، ܘܡܬܝ ܗܘܘ ܠܗ ܓܘ ܚܕܐ ܕܘܟܬܐ ܪܡܬܐ ܩܕ ܟܠܗ ܡܕܝܢܬܐ ܘܡܪܙܒܢܘܗ ܓܫܩܝ ܗܘܘ ܒܝܗ. ܘܟܬܒܐ ܩܕܝܫܐ ܐܡܪܐ ܝܠܗ ܐܘܐ ܡܢܕܝ، ܐܡܪܐ ܪܒܐ ܡܢ ܝܗܘܕܝ̈ܐ ܩܪܐ ܠܗܘܢ ܠܐܗܐ ܠܘܚܐ. ܪܒܐ ܚܙܐ ܠܗܘܢ. ܝܥܢܝ ܡܘܕܝ؟ ܝܥܢܝ ܪܒܐ ܡܢ ܝܗܘܕܝ̈ܐ ܝܕܥ ܠܗܘܢ. ܗܪ ܝܥܢܝ ܚܒܪܐ ܕܐܠܗܐ ܩܡ ܚܙܝ ܠܗ، ܐܘܐ ܝܠܗ ܡܠܟܐ ܕܝܗܘܕܝ̈ܐ. ܦܝܠܛܘܣ ܠܐܟܐ ܩܡ ܡܬܒ ܠܗ عن قصد ܡܒܝܘܢܐ إنه ܐܘܐ ܝܠܗ ܡܠܟܐ ܕܝܗܘܕܝ̈ܐ، ܝܫܘܥ ܢܨܪܝܐ. ܐܝܐ ܝܗܘܐ ܣܗܕܘܬܐ ܐܠܝܗܝ. ܐܝܢܐ ܐܢܝ ܗܠܒܬ ܒܚܙܝܐ ܝܢܐ ܒܥܝܢܬ̈ܐ ܟܝܡ̈ܐ. ܐܡܪܐ ܣܒܒ ܕܘܟܐ ܕܥܠܠ ܦܝܫܬܐ ܝܗܘܐ ܙܩܝܦܐ ܝܫܘܥ ܩܘܪܒܐ ܝܗܘܐ ܠܡܕܝܢܬܐ، ܐܡܪܐ ܘܠܘܚܐ ܦܝܫܬܐ ܝܗܘܐ ܟܬܝܒܬܐ ܒܠܫܢܐ ܥܒܪܝܐ، ܪܗܘܡܝܐ ܘܝܘܢܝܐ. ܐܝܡܢ ܐܬܚ ܘܚܙܚ ܒܬܠܬܐ ܠܫܢ̈ܐ، ܥܒܪܝܐ، ܪܗܘܡܝܐ ܘܝܘܢܝܐ. ܥܒܪܝܐ ܡܘܕܝ ܝܗܘܐ؟ ܠܫܢܐ ܕܥܒܪܝܐ، عبرانيين، ܠܫܢܐ ܕܬܘܕܝܬܐ، ܠܫܢܐ ܕܣܓܕܬܐ، لغة الدين، لغة العبادة، لغة اليهود، ܕܩܪܝ ܗܘܘ ܟܬܒܝܗܝ، ܦܐܘܐ ܝܗܘܕܝ̈ܐ ܬܡܐ. Okay؟ ܐܝܡܢ ܐܬܝ ܘܚܙܚ ܩܡܘ ܠܫܢܐ ܪܗܘܡܝܐ، ܝܢ ܠܫܢܐ ܠܬܝܢܝ، in Latin، ܩܡܘ؟ ܣܒܒ ܐܝܐ ܝܗܘܐ ܠܫܢܐ ܕܚܘܟܡܐ، ܠܫܢܐ ܕسياسة، لغة السياسة والحكام. ܐܘܦ ܐܢܝ ܒܝܕܥܝ ܗܘܘ، ܝܗܘܕܝ̈ܐ ܒܝܕܥܝ ܗܘܘ ܠܫܢܝܗܝ، سياسيين ܕܝܗܘܘ ܓܘ ܪ̈ܗܘܡܝܐ ܒܝܕܥܝ ܗܘܘ، ܘجنود ܒܝܕܥܝ ܗܘܘ. ܐܘܦ ܐܢܝ ܕܩܡ ܡܬܝ ܠܗ ܠܩܝܣܐ ܙܩܝܦܐ، ܐܢܝ soldiers، ܐܘܦ ܐܢܝ ܒܠܫܢܝܗܝ. ܘܗܠܒܬ ܐܝܡܢ ܐܬܚ ܘܚܙܚ ܒܠܫܢܐ ܝܘܢܝܐ، ܝܗܘܐ ܠܫܢܐ ܕܡܪܕܘܬܐ، ܟܬܒ̈ܐ، ܝܘܬܪܢܐ، فلسفة، ܐܝܐ ܝܗܘܐ لغة الكتابة. ܦܡܢܝ ܒܩܪܝ ܗܘܘ ܠܗ؟ ܟܠ ܕܝܢܐ ܐܬܝܐ ܡܢ ܟܠܗ ܡܪܙܢܐ ܕܐܡܦܪܛܘܪܝܐ ܕܪܘܡܢܝܐ، ܩܕ ܐܬܝ ܘܣܓܕܝ ܓܘ ܐܘܪܫܠܡ، ܗܘ ܝܘܡܐ ܒܚܙܝ ܗܘܘ ܠܗ. ܡܐܝܟܐ ܕܗܘܝ ܗܘܘ؟ ܐܘܦܢ ܗܘܝ ܗܘܘ ܫܡܥܘܢ ܩܝܪܘܢܝ. ܦܠܐܟܐ كأنه ܡܪܢ ܝܫܘܥ ܡܫܝܚܐ ܐܡܪܐ ܝܠܗ، ܟܠ ܐܢܫ̈ܐ ܒܟܠ ܠܫܢ̈ܐ ܝܕܥ ܠܗܘܢ ܘܚܙܐ ܠܗܘܢ ܐܢܐ ܦܝܫ ܠܝ ܡܘܬܒܐ ܠܩܝܣܐ ܙܩܝܦܐ ܒܘܬ ܚܛܪܝܗܝ. ܠܝܬܢ ܚܕ ܒܪܢܫܐ ܐܝܬ ܠܗ ܚܕ ܗܘܓܬ ܕܡܨܐ ܟܠܐ ܘܐܡܪ، ܡܪܝܐ ܡܫܝܚܐ ܠܐ ܩܡ ܡܕܥ ܠܝ. ܗܠ ܐܕܝܘܡ ܝܘܡܐ ܐܘܢܓܠܝܘܢ، ܚܒܪܐ ܕܐܠܗܐ، ܦܝܫܐ ܝܠܗ ܡܬܘܪܓܡܐ ܠܐܠܦ̈ܐ ܕܠܫܢ̈ܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܐܠܦ̈ܐ ܕܠܫܢ̈ܐ، ܩܕ ܟܠܗ ܐܢܫ̈ܐ ܝܕܥܝ، ܩܕ ܟܠܗ ܐܢܫ̈ܐ ܦܪܡܝ، ܩܕ ܟܠܗ ܐܢܫ̈ܐ ܡܛܝ ܠܗܘܢ ܗܡܙܡܢ ܕܦܘܪܩܢܐ. ܩܕ ܠܐ ܐܬܐ ܚܕ ܐܢܫܐ ܘܐܡܪ ܐܢܐ ܠܐ ܫܡܥ ܠܝ، ܝܢ ܐܢܐ ܦܝܫܐ ܝܗܘܐ ܩܪܝܐ ܩܬܝ ܟܬܒܐ ܩܕܝܫܐ ܒܚܕ ܠܫܢܐ ܐܢܐ ܠܐ ܦܪܡܝܢ ܠܗ. ܠܐ. ܫܟܪܚ ܡܪܢ ܘܐܠܗܢ ܝܫܘܥ ܡܫܝܚܐ ܕܝܗܒ ܠܗ ܦܣܣܐ ܕܐܝܬܠܢ ترجمات ܕܟܬܒܐ ܩܕܝܫܐ ܒܟܠ ܠܫܢܐ ܕܡܨܚ ܩܪܚ ܠܗܘܢ، ܐܚܘܢܘ̈ܬܝ ܘܚܬܘ̈ܬܝ. ܘترجمات ܚܕܟܡܐ ܙܚܡܬ ܘترجمات ܚܕܟܡܐ ܒܘܫ ܣܗܣܢܝܐ. ܩܕ ܟܠ ܐܢܫ̈ܐ ܝܠܝܦ̈ܐ ܘܩܠܝܦ̈ܐ ܡܨܝ ܩܪܝ. ܐܢܫ̈ܐ ܐܝܬܠܗܘܢ ܐܚܟܝ، ܡܐܟ ܕܐܡܪܝ ܚܕ ܝܘܠܦܢܐ ܦܫܝܛܐ ܡܨܝ ܩܪܝ. ܐܢܫ̈ܐ ܕܠܝܬ ܠܗܘܢ ܗܝܟ ܩܪܝܢܐ، ܐܝܡܢ ܫܡܥܝ ܒܚܕ ܗܡܙܡܢ ܒܠܫܢܝܗܝ، بلهجتهم، ܝܢ ܠܫܢܐ ܕܚܕ ܗܣܢܝ ܡܨܝ ܦܪܡܝ. ܐܘ ܝܠܗ ܫܘܠܐ ܕܐܠܗܐ. ܐܠܗܐ ܡܘ ܒܥܐ؟ ܐܠܗܐ ܒܥܐ ܡܛܐ ܠܠܒܘܟ. ܘܒܡܛܝ ܠܘܟ ܒܐܘܪܚܐ، ܝܥܢܝ ܒܕܘܟܐ ܕܐܝܟܐ ܕܐܢܬ. ܐܢܬ ܝܘܬ ܐܢܫܐ ܪܒܐ ܩܪܝܐ، ܐܝܬܠܘܟ ترجمة ܦܪܡܝܬ ܠܗ. ܐܢܬ ܐܢܫܐ ܝܘܬ ܪܒܐ ܦܫܝܛܐ، ܐܠܗܐ ܡܦܠܚ ܚܒܪ̈ܢܐ ܘܠܫܢ̈ܐ ܩܕ ܡܛܝ ܠܘܟ. ܦܪܩܬܐ ܐܘܢ ܒܥܐ ܦܪܩ ܠܘܟ. ܘܒܥܝ ܠܘܟ ܗܘܬ ܥܡܗ. ܠܐ ܐܚܟܝ ܓܘ ܦܪܕܝܣܐ، ܓܘ ܒܝܬܐ ܕܒܒܐ ܐܝܡܢ ܐܬܐ ܚܕܐ ܓܗܐ ܐܚܪܬܐ ܩܕ ܫܩܠ ܠܢ ܐܚܢܢ ܟܠܬܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܡܢ ܕܝܘܚ ܒܐܬܝܐ ܒܚܙܝܐ ܒܬܪ ܗܕܐ ܚܕ ܡܢܕܝ ܐܚܪܢܐ ܕܘܙܘܬܐ، ܒܐܡܪܐ ܝܠܗ ܓܘ 21، ܒܐܡܪܐ ܐܡܝܪܗܘܢ ܓܘܪ̈ܢܐ ܕܟܗܢ̈ܐ ܠܦܝܠܛܘܣ، ܠܐ ܟܬܒ ܡܠܟܐ ܕܝܗܘܕܝ̈ܐ، ܐܠܐ ܗܘ ܐܡܝܪܗ، ܗܘ ܐܡܝܪܗ ܐܢܐ ܝܘܢ ܡܠܟܐ ܕܝܗܘܕܝ̈ܐ. ܝܥܢܝ ܠܐܟܐ ܕܘܢܐ ܚܠܘܠܐ ܐܝܕܬܝܗܝ ܟܠܢܐܝܬ إنه ممكن ܐܘܐ ܡܫܝܚܐ ܕܝܢܐ ܐܢܝ ܟܡܐ ܒܣܦܪܐ، ܕܝܢܐ ܐܢܝ ܪ̈ܫܐ ܕܟܗܢ̈ܐ، ܕܘܙܘܬܐ ܓܘ ܬܘܕܝܬܝܗܝ ܐܚܟܝ ܡܫܝܚܐ، الملك الآتي باسم الرب، ܗܘ ܒܗܘܐ ܡܠܟܝܗܝ. ܠܐܟܐ ܕܘܢܐ ܓܘܪ̈ܐ ܕܟܗܢ̈ܐ ܘܪ̈ܫܐ ܕܬܘܕܝܬܐ ܕܝܗܘܕܝ̈ܐ ܐܢܝ ܒܣܪܒܐ ܡܢ ܓܒܐ ܕܐܢܫ̈ܐ. ܘܕܘܙܘܬܐ ܓܘ ܟܠܗ ܬܫܥܝܬܐ ܕܟܪܣܛܝܢܘܬܐ، ܗܘܝܐ ܝܢܐ ܪ̈ܫܐ ܕܟܗܢ̈ܐ، ܝܢ ܗܘܝܐ ܝܢܐ ܐܢܫ̈ܐ ܕܓܘ ܬܘܕܝܬܐ ܥܠܢ̈ܐ، ܪܒܐ ܡܐܟ ܕܐܢܝ ܟܗܢ̈ܐ ܡܬܠܩܢ̈ܐ ܩܐ ܒܪܢܫ̈ܐ، ܘܡܬܠܩܢ̈ܐ ܩܐ ܐܢܫ̈ܐ ܦܫܝܛ̈ܐ، ܘܡܦܠܚܢ̈ܐ ܕܫܘܠܛܢܐ ܘܚܝܠܐ ܩܕ ܡܬܠܩܝ ܠܗܘܢ. ܘܐܢܝ ܗܘܝܐ ܝܢܐ ܪܒܐ ܥܕܢܬ̈ܐ ܒܝܘܠܦܢܝܗܝ ܡܚܠܛܢ̈ܐ، ܒܫܘܠܛܢܝܗܝ ܕܕܘܓܠܐ، ܒܚܘܟܡܝܗܝ ܠܐܢܫ̈ܐ، ܒܚܝܘܬܝܗܝ ܚܪܒܬܐ، بفسادهم، ܒcorruption ܕܝܗܝ. ܗܘܝܐ ܝܢܐ ܡܓܕ ܨܠܘܢ̈ܐ ܩܐ ܡܪܢ ܝܫܘܥ ܡܫܝܚܐ ܘܣܪܘܢ̈ܐ ܕܝܗ ܘܣܪܘܢ̈ܐ ܕܡܠܟܘܬܐ ܥܠܝܗܝ ܘܥܠ ܛܝܦܝܗܝ. ܡܢ ܗܕܐ ܝܠܗ ܟܬܒܐ ܩܕܝܫܐ ܒܐܡܪܐ ܡܪܢ ܝܫܘܥ ܡܫܝܚܐ ܠܓܢܗ: ܐܢܐ ܝܘܢ ܪܥܝܐ ܛܒܐ. ܐܢܝ ܕܐܬܐ ܠܗܘܢ ܩܕܡ ܡܢܝ ܝܢܐ ܓܢܒ̈ܐ ܘܓܠܠܝ̈ܐ. ܘܗܘܡܙܡ ܠܢ ܚܕ ܓܗܐ ܠܓܢܒ̈ܐ ܘܓܠܠܝ̈ܐ، ܐܝܢܐ ܟܠ ܐܢܝ رعاة ܕܟܗܢܐ ܘܕܝܗܘܐ ܓܘ ܗܝܟܠܐ، ܕܟܠܗ ܟܬܒܐ ܩܕܝܫܐ ܐܡܝܪܗ ܒܣ ܓܘ ܕܝܬܝܩܐ ܥܬܝܩܬܐ ܒܐܡܪܐ ܟܠܗ ܢܦܠ ܠܗܘܢ، ܟܠܗ ܢܦܠ ܠܗܘܢ ܓܘ ܚܛܝܬܐ ܘܓܘ ܣܓܕܬܐ ܒܛܠܬܐ ܕܣܓܕܬܐ ܕܐܠܗ̈ܐ ܚܢܦ̈ܐ. ܘܟܠܗ ܗܘܐ ܠܗܘܢ ܚܪܒܐ ܩܐ ܛܝܦܝܗܝ. ܘܡܢܝ ܐܦ ܙܐ ܗܘܐ ܠܗܘܢ ܚܪܒܐ؟ ܪܥܝܢܐ ܕܡܠܬ، ܪܥܝܢܐ ܕܡܠܬ، ملوك ܢܦܠ ܠܗܘܢ. ܟܠܗ ܡܠܟ̈ܐ، 300 ܡܠܟ̈ܐ ܕܝܗܘܕܐ، ܘܟܠܝܗܝ ܡܠܟ̈ܐ ܕܝܣܪܝܠ، المملكة الشمالية والمملكة الجنوبية، ܚܪܒ ܠܗܘܢ ܘܢܦܠ ܠܗܘܢ ܘܣܓܕ ܠܗܘܢ ܨܢܡ̈ܐ. ܘܩܡ ܠܗܘܢ ܕܪܩܘܒܠ ܕܡܫܝܚܐ. ܡܢ ܗܕܐ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܓܘ ܝܘܚܢܢ 10 ܐܡܝܪܗ: ܐܢܐ ܝܘܢ ܪܥܝܐ ܛܒܐ. ܐܢܐ ܝܘܢ ܪܥܝܐ ܛܒܐ. ܡܒܝܘܢܐ ܐܢܝ ܡܓܕ ܝܗܘܐ ܪܥܝܐ ܠܐ ܛܒܐ. ܙܘܒܢ ܠܗܘܢ ܠܐ ܐܚܟܝ ܛܝܦܝܗܝ، ܐܝܢܐ ܙܘܒܢ ܠܗܘܢ ܡܠܟܝܗܝ، ܡܠܟܝܗܝ. ܒܬܪ ܗܕܐ ܒܐܡܪܐ ܓܘܘܒ ܠܗ ܦܝܠܛܘܣ: ܡܢܕܝ ܕܟܬܒ ܠܝ، ܟܬܒ ܠܝ. ܡܒܝܘܢܐ ܐܢܐ ܚܫܒܢ ܗܘܐ ܦܝܠܛܘܣ ܐܝܬ ܗܘܐ ܠܗ ܚܝܠܐ ܬܡܐ ܕܫܚܠܦ ܗܘܐ. ܐܝܢܐ كأنه ܒܐܡܪܐ ܐܢܐ I'm fed up, like I'm fed up with you Jews. ܥܒܕ ܠܝ ܐܘ ܕܒܥܝܬܘܢ. ܘܐܘܦ ܐܢ ܐܢܐ ܝܕܥܢ ܝܠܗ ܕܠܐ ܓܢܗܐ ܩܡ ܡܬܢ ܠܗ ܩܬܘܟܘܢ. ܘܐܚܘܢܘ̈ܬܝ ܘܚܬܘ̈ܬܝ، ܐܝܐ ܗܡܙܡܢ ܦܝܫܬܐ ܝܠܗ، ܝܥܢܝ ܦܝܫܐ ܣܗܕܘܬܐ ܠܟܠ ܝܗܘܕܝܐ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، إنه ܡܪܢ ܝܫܘܥ ܡܫܝܚܐ ܕܘܙܘܬܐ ܝܗܘܐ ܡܠܟܐ ܕܝܗܘܕܝ̈ܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ ܩܕ ܩܐ ܛܝܦܐ ܐܬܐ ܠܗ ܘܛܝܦܐ ܠܐ ܩܡ ܩܒܠ ܠܗ. ܐܝܢܐ ܟܠ ܡܢ ܩܡ ܩܒܠ ܠܗ، ܩܡ ܝܗܒܠ ܠܗܘܢ ܫܘܠܛܢܐ ܕܗܘܝ ܒܢܘܢ̈ܐ ܕܐܠܗܐ. ܐܝܡܢ ܐܬܚ ܘܚܙܚ ܐܢܝ، ܝܥܢܝ، ܡܘܕܝ ܥܒܕ ܠܗܘܢ ܐܢܝ ܟܗܢ̈ܐ، ܡܘܕܝ ܝܗܘܐ ܒܐܡܪܐ ܐܠ ܙܐ ܠܡܪܢ ܝܫܘܥ ܡܫܝܚܐ، ܒܚܙܚ ܓܘ ܠܘܩܐ، ܓܘ ܦܚܪܝܬܘܢ، ܓܘ ܡܬܝ 27، ܒܐܡܪܐ، ܘܐܢܝ ܐܢܫ̈ܐ ܒܓܘܓܐ، ܝܥܢܝ ܩܕܡܝܬܐ ܕܨܠܝܒܐ، ܒܚܙܝܐ ܡܪܢ ܝܫܘܥ ܡܫܝܚܐ ܦܝܫܐ ܡܘܬܒܐ ܠܩܝܣܐ ܙܩܝܦܐ، ܥܡ ܬܪܝ، ܐܘܦ ܐܢܝ ܓܢܒ̈ܐ، ܒܐܡܪܐ، ܘܐܢܝ ܒܓܘܓܐ ܥܒܕܐ ܗܘܐ ܓܘܕܦܐ ܐܠܗ، ܘܒܐܡܪܐ ܒܫܝܫܐ ܗܘܐ ܒܪܝܫܝܗܝ، ܝܥܢܝ، ܘܬܚܡܘܢܐ ܘܒܐܡܪܐ، ܐܢܬ ܕܐܡܝܪܘܟ ܠܓܢܘܟ إنه ܐܢܬ ܒܬܠܚܬ ܠܗ ܗܝܟܠܐ ܓܘ ܬܠܬܐ ܝܘܡܢ̈ܐ، ܦܪܩ ܓܢܘܟ. ܐܢ ܝܘܬ ܒܪܘܢܐ ܕܐܠܗܐ، ܨܠܝ ܡܢ ܨܠܝܒܐ. ܝܥܢܝ ܠܐܟܐ ܒܚܙܝܐ ܝܘܚ ܘܡܪܢ ܝܫܘܥ ܡܫܝܚܐ ܠܩܝܣܐ ܙܩܝܦܐ، ܐܝܬ ܗܘܐ ܐܢܫ̈ܐ، ܐܝܬ ܗܘܐ ܩܠܐ، ܒܐܡܪܐ ܩܬܗ ܨܠܝ. ܘܐܢܬ ܐܡܝܪܘܟ ܐܢܬ ܒܬܠܚܬ ܠܗ ܗܝܟܠܐ ܘܒܡܩܝܡܬ ܠܗ ܒܬܠܬܐ ܝܘܡܢ̈ܐ. ܦܐ ܝܗܘܐ ܡܣܚܘܪܐ. ܐܝܡܢ ܐܬܚ ܘܚܙܚ ܩܡܘ ܐܡܝܪܗܘܢ ܐܘܐ ܡܢܕܝ ܐܚܘܢܘ̈ܬܝ ܘܚܬܘ̈ܬܝ. ܩܡܘ ܝܗܘܕܝ̈ܐ ܕܝܗܘܐ ܒܓܘܓܐ ܐܡܝܪܗܘܢ ܩܐ ܡܪܢ ܝܫܘܥ، ܝܥܢܝ ܡܪܢ ܝܫܘܥ ܡܫܝܚܐ ܘܡܣܚܪܗܘܢ ܐܠܗ إنه ܐܢܬ ܐܡܝܪܘܟ ܒܬܠܚܬ ܠܗ. ܣܒܒ ܡܪܢ ܝܫܘܥ ܡܫܝܚܐ ܓܘ ܝܘܚܢܢ 2:19، ܘܐܝܐ ܩܡ ܩܪܚ ܠܗ ܩܡ ܟܡܐ ܝܪ̈ܚܐ. ܐܡܝܪܗ ܩܐ ܝܗܘܕܝ̈ܐ، ܬܠܘܚܘܢ ܝܠܗ ܐܘܐ ܗܝܟܠܐ، ܘܐܢܐ ܒܬ ܡܩܝܡܢܗ ܒܬܪ ܬܠܬܐ ܝܘܡܢ̈ܐ. ܓܘ ܬܠܬܐ ܝܘܡܢ̈ܐ. Okay؟ ܐܝܢܐ ܝܘܚܢܢ ܒܐܡܪܐ ܝܠܗ ܠܡܘܕܝ ܝܗܘܐ ܗܡܙܘܡܐ؟ ܗܡܙܘܡܐ ܝܗܘܐ ܠܗܝܟܠܐ ܕܦܓܪܗ. ܐܝܡܢ ܐܬܚ ܘܚܙܚ ܓܘ ܡܪܩܘܣ ܕܘܙܘܬܐ 14، ܒܚܙܚ ܐܢܐ ܝܗܘܕܝ̈ܐ ܐܝܡܢ ܐܬܐ ܠܗܘܢ ܫܩܝܠ ܠܗܘܢ ܠܡܪܢ ܝܫܘܥ ܡܫܝܚܐ، ܙܐ ܟܡܐ ܕܘܓܠ ܠܗܘܢ ܒܐܘܪܚܐ ܕܡܙܝܕܬܐ ܠܗܡܙܡܢ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܬܠܘܚܘܢ ܝܠܗ ܐܘܐ ܗܝܟܠܐ ܘܐܢܐ ܒܬ ܡܩܝܡܢܗ. ܒܣ، okay؟ ܓܘ ܡܪܩܘܣ 14:58 ܒܩܪܚ، ܐܘ ܝܗܘܕܝ̈ܐ ܒܐܡܪܐ ܘܟܗܢ̈ܐ ܒܐܡܪܐ، ܐܚܢܢ ܫܡܥ ܠܢ إنه ܗܘ ܐܡܝܪܗ، ܝܥܢܝ ܝܫܘܥ، ܐܢܐ ܒܬܠܚܢܗ ܐܘܐ ܗܝܟܠܐ ܕܝܠܗ ܦܝܫܐ ܛܘܪܣܐ ܒܐܝܕܬ̈ܐ، ܘܒܓܘ ܬܠܬܐ ܝܘܡܢ̈ܐ ܒܒܢܢ ܚܕ ܐܚܪܢܐ ܠܐ ܛܘܪܣܐ ܒܐܝܕܬ̈ܐ. ܐܢܝ ܡܘܕܝ ܐܡܝܪܗܘܢ؟ ܐܡܝܪܗܘܢ، ܡܪܢ ܝܫܘܥ ܡܫܝܚܐ ܐܡܝܪܗ، ܐܢܐ ܒܬܠܚܢܗ ܐܘܐ ܗܝܟܠܐ ܕܝܠܗ ܡܛܘܪܣܐ ܒܐܝܕܬ̈ܐ، ܘܒܢܢ ܚܕ ܐܚܪܢܐ ܠܐ ܛܘܪܣܐ ܒܐܝܕܬ̈ܐ. ܘܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܐܡܝܪܐ ܠܐ ܛܘܪܣܐ ܒܐܝܕܬ̈ܐ ܘܠܐ ܛܘܪܣܐ ܒܐܝܕܬ̈ܐ. ܐܝܢܐ ܐܢܝ ܡܘܕܝ ܥܒܕ ܠܗܘܢ؟ ܩܕ ܐܡܪܝ ܡܪܢ ܝܫܘܥ ܡܫܝܚܐ ܗܡܙܘܡܐ ܝܗܘܐ ܠܕܐܘܐ ܗܝܟܠܐ ܕܝܗܘܕܝ̈ܐ، ܡܘܙܝܕ ܠܗܘܢ. ܡܘܙܝܕ ܠܗܘܢ ܓܘ ܬܚܡܢܬܝܗܝ، ܡܘܙܝܕ ܠܗܘܢ ܓܘ ܓܘܕܦܝܗܝ، ܡܘܙܝܕ ܠܗܘܢ ܓܘ ܕܘܓܠܝܗܝ. ܘܐܘܐ ܝܠܗ ܗܘ ܡܢܕܝ ܕܪܒܐ ܐܕܝܘܡ ܝܘܡܐ ܥܒܕܐ ܝܢܐ، ܡܙܝܘܕܐ ܠܚܒܪܐ ܕܡܫܝܚܐ، ܡܙܝܘܕܐ ܠܚܒܪܐ ܕܟܬܒܐ ܩܕܝܫܐ، ܩܕ ܡܘ؟ ܩܕ ܡܚܙܝ إنه ܗܝ ܬܚܡܢܬܝܗܝ ܝܠܗ ܕܘܙ. ܐܝܢܐ ܐܢܝ ܒܕܐܝܐ ܡܙܝܕܬܝܗܝ ܥܒܕܐ ܝܢܐ ܓܘܕܦܐ. ܥܒܕܐ ܝܢܐ ܓܘܕܦܐ. ܡܪܢ ܝܫܘܥ ܡܫܝܚܐ ܠܐ ܐܡܝܪܗ ܐܘܐ مصنوع بالأيادي. ܣܒܒ ܐܢ ܝܗܘܐ ܐܡܝܪܐ ܐܘܐ، ܝܥܢܝ ܗܡܙܘܡܐ ܝܗܘܐ ܠܕܗܘ ܗܝܟܠܐ ܕܝܗܘܕܝ̈ܐ، الهيكل الحرفي ܕܝܗܘܐ ܓܘ ܐܘܪܫܠܡ. ܐܝܢܐ ܗܘ ܠܐ ܝܗܘܐ ܗܡܙܘܡܐ، ܗܘ ܗܡܙܘܡܐ ܝܗܘܐ هذا الهيكل أقيمه، ܗܡܙܘܡܐ ܝܠܗ ܠܦܓܪܐ، ܘܝܘܚܢܢ ܐܡܝܪܗ ܠܦܓܪܐ. ܐܝܢܐ ܝܗܘܕܝ̈ܐ ܒܥܝ ܕܓܠܝ. ܥܠܢ̈ܐ ܕܝܗܘܕܝ̈ܐ ܒܥܝ ܕܓܠܝ. ܪ̈ܫܐ ܕܟܗܢ̈ܐ ܒܥܝ ܕܓܠܝ. ܩܡܘ؟ ܩܕ ܡܢܦܠܝ ܠܗ ܡܫܝܚܐ. ܘܗܠ ܐܕܝܘܡ ܝܘܡܐ ܪܒܐ ܡܢܝܗܝ ܕܘܢܐ ܗܠ ܐܕܝܘܡ ܝܘܡܐ ܒܥܝ ܡܢܦܠܝ ܡܫܝܚܐ ܒܐܘܪܚܐ ܕܕܘܓܠܝܗܝ. ܡܢ ܗܕܐ ܝܠܗ ܐܢܢܩܝܬܐ ܕܐܚܢܢ ܐܬܚ ܘܩܪܚ ܟܬܒܐ ܩܕܝܫܐ ܘܥܒܕܚ ܐܝܐ مقارنة، مقارنين الروحيات بالروحيات. ܡܬܘܝܚ ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ ܩܡ ܥܘܕܠܐ، ܘܓܪܒܚ ܡܥܘܕܠܐ ܐܚܘܢܘ̈ܬܝ ܘܚܬܘ̈ܬܝ ܒܡܗܕܝܬܐ ܕܪܘܚܐ ܕܩܘܕܫܐ ܘܡܪܢ ܝܫܘܥ ܡܫܝܚܐ ܒܦܠܓܢ ܕܦܪܡܝܚ ܚܒܪܐ. ܠܐ ܡܙܝܕܚ ܠܐ ܚܒܪܐ، ܚܕ ܚܒܪܐ، ܘܠܐ ܡܢܩܨܚ. ܓܪܒܚ ܦܪܡܝܚ، ܐܝܢܐ ܦܪܡܝܚ ܒܡܘܕܝ؟ ܒܡܘܓܒ ܕܗܡܙܡܢ. ܓܪܓܐ ܒܓܪܓܐ، ܓܪܓܐ ܡܬܚ ܠܗ ܟܣ ܚܕ ܓܪܓܐ ܐܚܪܢܐ ܘܚܙܚ ܡܘܕܝ ܝܠܗ ܒܐܡܪܐ. ܩܕ ܓܪܒܚ ܦܪܡܝܚ. ܘܣܒܒ ܐܚܢܢ ܢܝܫܢ ܡܓܕ ܝܠܗ ܕܦܪܡܝܚ ܩܕ ܗܘܚ ܡܨܝܬܢ̈ܐ، ܝܥܢܝ بالنهاية ܩܡܘ ܝܘܚ ܥܒܕܐ study؟ ܩܕ ܠܐ ܐܚܟܝ ܓܡܥܚ معلومات، ܐܠܐ ܩܐ ܡܢ ܝܕܥܚ ܨܦܝܝ ܡܨܚ ܗܘܚ ܡܨܝܬܢ̈ܐ ܒܙܘܕܐ ܘܡܨܝܬܢ̈ܐ ܨܦܝܝ، ܝܥܢܝ نطيع بالحق، ܠܐ نطيع ܗܕܟܐ ܒܢܙܢܘܬܐ ܒܥܝܢܬܐ ܕܫܝܡܐ. ܠܐ، ܒܥܝܚ ܦܪܡܝܚ ܩܕ ܗܘܝܐ ܣܓܕܬܢ ܩܐ ܐܠܗܐ ܒܐܘܪܚܐ ܕܝܗ، ܩܕ ܗܘܝܐ ܡܨܝܬܬܢ ܩܐ ܡܪܢ ܝܫܘܥ ܡܫܝܚܐ، ܡܚܕܝܢܬܐ ܩܐ ܠܒܗ. ܩܡܘ؟ ܣܒܒ ܡܫܬܐܣܬܐ ܝܠܗ ܠܚܒܪܐ. ܐܝܡܢ ܐܬܚ ܘܚܙܚ ܐܚܘܢܘ̈ܬܝ ܘܚܬܘ̈ܬܝ، ܒܬܪ ܗܕܐ، ܒܐܡܪܐ ܝܠܗ ܓܘ 23، ܕܚܫ̈ܐ ܙܩܦ ܠܗܘܢ ܠܝܫܘܥ، ܫܩܠ ܠܗܘܢ ܓܘܠܗ، ܒܐܡܪܐ ܘܥܒܕ ܠܗܘܢ ܐܪܒܥܐ ܣܗܡ̈ܐ، ܒܐܡܪܐ ܘܚܕ ܣܗܡܐ ܩܐ ܟܠ ܕܚܫܐ، ܒܐܡܪܐ ܘܣܘܕܪܗ ܦܝܫܬܐ ܝܗܘܐ، ܗܠܒܬ، ܦܝܫܬܐ ܝܗܘܐ ܬܡܐ، ܒܐܡܪܐ ܘܠܐ، ܘܝܗܘܐ ܚܛܐ، ܣܩܪܬܐ، ܠܐ ܝܗܘܐ ܚܛܐ، ܒܐܡܪܐ ܣܩܪܬܐ ܝܗܘܐ ܒܚܕ ܩܛܥܐ ܡܢ ܥܠ ܠܚܘܬܐ، ܗܠܒܬ، ܘܒܐܡܪܐ ܐܡܝܪܗܘܢ ܚܕ ܠܕܗܘ ܐܚܪܢܐ، ܠܐ ܦܪܛܚ ܠܗ ܐܠܐ ܕܪܚ ܦܫܟܐ ܘܚܙܚ ܠܡܢܝ ܒܬ ܗܘܝܐ، ܩܐ ܡܢܝ ܒܗܘܝܐ. ܘܒܐܡܪܐ ܝܠܗ ܗܠܒܬ ܝܘܚܢܢ ܐܘܐ ܝܗܘܐ ܬܡܡܬܐ ܕܢܒܘܬܐ. ܐܝܡܢ ܐܬܚ ܘܚܙܚ ܐܝܟܐ ܝܠܗ ܐܝܐ ܢܒܘܬܐ. ܒܥܝܢܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ ܗܕܝܐ ܦܬܚܝܬܘܢ ܠܐܘܪܝܬܐ، ܠܟܬܒܐ ܕܡܙܡܘܪ̈ܐ، ܦܬܘܚܘܢ ܥܡܝ ܡܙܡܘܪܐ ܕ22. ܦܚܠܝܬܘܢ ܝܐ ܚܕܟܡܐ ܡܟܟܚܢܘܟܘܢ. But this is the Bible study. ܘܗܡܢܝܬܘܢ ܠܐ ܩܪܝܢ ܟܠܗ ܡܙܡܘܪܐ، ܐܝܢܐ ܐܚܟܝ ܒܥܝܢܘܟܘܢ ܕܒܩܝܬܘܢ highlighter ܕܝܘܟܘܢ، ܕܒܩܝܬܘܢ ܐܘܐ highlighter ܕܝܘܟܘܢ ܘܥܒܕܝܬܘܢ highlight ܐܕܝܘܡ، ܘܫܒܘܥܐ ܕܒܐܬܝܐ ܝܠܗ ܐܦ ܙܐ ܡܝܬܝܬܘܢ ܡܙܡܘܪܐ ܕ22 ܘܚܕ highlight ܐܚܪܢܐ. Okay؟ ܒܐܡܪܐ ܝܠܗ ܗܠܒܬ ܡܙܡܘܪܐ ܕ22، ܐܘܐ ܝܠܗ ܡܙܡܘܪܐ ܩܐ ܕܘܝܕ. ܕܘܝܕ ܝܠܗ ܟܬܝܒܐ. ܐܝܢܐ ܝܠܗ ܡܙܡܘܪܐ نبوي. ܝܥܢܝ ܗܡܙܘܡܐ ܝܠܗ ܠܢܒܘܬܐ. ܠܐ ܝܠܗ ܗܡܙܘܡܐ ܠܕܘܝܕ ܦܪܝܫܐܝܬ. ܐܘܦܢ ܐܝܬܢ ܡܢܕܝܢ̈ܐ ܒܠܚܡܐ ܝܢܐ ܡܢ ܚܝܘܬܐ ܕܕܘܝܕ، ܝܢ experience ܕܕܘܝܕ، ܝܢ خبرة ܕܕܘܝܕ في الحياة، إنه ܗܘ ܗܡܫܐ ܐܝܬ ܗܘܐ ܠܗ ܕܫܡܢ̈ܐ ܕܝܗ، ܗܡܫܐ ܝܗܘܐ ܣܢܝܕܐ ܠܐܠܗܐ، ܐܘܦܢ ܐܝܡܢ ܢܦܠ ܗܘܐ ܓܘܓ ܗܘܐ ܒܐܘܪܚܐ ܕܐܠܗܐ، ܩܐܡ ܗܘܐ ܛܠܒ ܗܘܐ ܗܝܪܬܐ، ܐܝܢܐ ܐܝܬ ܡܢܕܝܢ̈ܐ ܠܝܬ ܠܗܘܢ ܗܝܟ ܐܣܘܪܐ ܒܕܘܝܕ. ܕܘܝܕ ܩܡ ܐܡܪ ܠܗܘܢ، ܩܡ ܟܬܒ ܠܗ ܐܘܐ ܡܙܡܘܪܐ ܒܪܘܚܐ ܕܢܒܘܬܐ. ܣܒܒ ܝܗܘܐ ܐܘܦ ܗܘ نبي، نبي ܐܠܗܐ ܡܘܬܝ ܠܗ ܢܘܒܝܐ ܠܦܘܡܗ. ܒܐܡܪܐ ܝܠܗ ܐܚܘܢܘ̈ܬܝ ܘܚܬܘ̈ܬܝ ܓܘ ܡܙܡܘܪܐ ܕ22، ܒܩܪܝܢ ܚܕ ܓܪܓܐ ܡܢܗ ܗܘ ܩܕܡܝܐ، ܒܬܪ ܗܕܐ ܒܫܒܩܢܗ ܩܐ ܫܒܬܐ ܕܐܬܝܐ. ܗܘ ܓܪܓܐ ܩܕܡܝܐ ܠܐ ܗܡܙܡܢ ܪܒܐ ܗܠ ܫܒܬܐ ܕܐܬܝܐ. ܒܐܡܪܐ ܝܠܗ ܡܙܡܘܪܐ ܕ22 ܓܪܓܐ ܕ1: ܐܠܗܝ ܐܠܗܝ، ܝܢ ܐܠܗܝ ܐܠܗܝ، ܩܡܘܕܝ ܫܒܝܩܢܘܟ؟ لما شبقتني؟ ܩܡܘ ܩܡ ܫܒܩܬ ܠܝ؟ لماذا تركتني؟ ܒܬܪ ܗܕܐ ܝܠܗ ܒܐܡܪܐ: ܪܚܩܐ ܡܢ ܦܘܪܩܢܝ ܘܡܢ ܗܡܙܡܢܝ، ܗܐ. Anyway، ܒܐܡܪܐ: ܐܠܗܝ ܐܠܗܝ ܩܡܘܕܝ ܩܡ ܫܒܩܬ ܠܝ؟ ܠܐܟܐ ܒܣܝܪܢ ܒܫܒܘܥܐ ܕܝܠܗ ܒܐܬܝܐ، ܕܝܠܗ ܡܪܢ ܝܫܘܥ ܡܫܝܚܐ ܠܩܝܣܐ ܙܩܝܦܐ، ܒܐܡܪܐ: ܐܠܗܝ ܐܠܗܝ ܩܡܘ ܩܡ ܫܒܩܬ ܠܝ؟ ܐܝܢܐ ܐܝܡܢ ܐܬܚ ܠܓܪܓܐ ܕ6، ܠܐܟܐ ܐܢܐ ܒܢ ܟܪܝܢ. ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܠܘܡܐ ܕܒܪܢܫܐ ܘܡܘܣܠܝܐ ܒܥܡܐ. Okay؟ ܒܐܡܪܐ ܝܠܗ: ܐܢܐ ܝܘܢ ܕܘܕܐ ܬܘܠܬܐ ܘܠܐ ܐܢܫܐ. ܒܐܡܪܐ: ܠܘܡܐ ܕܒܪܢܫܐ ܦܝܫܠܗ ܐܠܝ، ܘܦܝܫܠܝ ܡܘܣܠܝܐ ܒܥܡܐ، محتقر بين الشعب. ܐܝܐ ܠܡܢܝ ܝܠܗ ܗܡܙܘܡܐ؟ Okay؟ ܒܬܪ ܗܕܐ ܒܐܬܚ ܠܓܪܓܐ ܕ16. ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ، ܝܢ ܒܐܡܪܐ ܝܠܗ ܦܚܠܝܬܘܢ ܕܘܝܕ ܒܪܘܚܐ ܕܢܒܘܬܐ. ܒܐܡܪܐ: ܒܙܐ ܠܗܘܢ ܠܐܝܕܬܝ ܘܐܩܠܬܝ. ܓܘ ܓܪܓܐ ܕ16. ܕܘܝܕ ܢܒܝܐ ܠܐ ܝܠܗ ܦܝܫܐ ܠܐ ܐܝܕܬ̈ܐ ܘܠܐ ܐܩܠܬ̈ܐ ܒܙܝܐ. Okay؟ ܒܐܡܪܐ: ثقبوا يدي ورجلي. ܓܘ ܓܪܓܐ ܕ18، ܒܐܡܪܐ: ܘܦܘܠܝ ܠܗܘܢ ܓܘܠܝ ܒܝܠܝܗܝ. ܠܝܬ ܚܕ ܩܨܬ ܓܘ ܟܬܒܐ ܩܕܝܫܐ ܦܝܫܬܐ ܐܡܝܪܬܐ ܠܡܠܟܐ ܕܘܝܕ إنه ܐܝܬ ܚܕ ܕܢܐ ܦܘܠܝ ܠܗ ܓܘܠܗ ܒܝܠܗ، ܠܝܬܢ. ܒܐܡܪܐ: ܘܥܠ ܠܒܫܬܝ ܕܪܐ ܠܗܘܢ ܦܫܟܐ. ܥܠ ܠܒܫܬܝ اقترعوا، وعلى لباسي يقترعون. ܐܢܝ ܡܢܕܝܢ̈ܐ ܠܝܬ ܠܗܘܢ ܗܝܟ ܐܣܘܪܐ ܒܕܘܝܕ. ܠܐ ܝܢܐ ܥܒܝܪ̈ܐ، ܝܥܢܝ ܕܘܝܕ ܠܐ ܝܠܗ ܥܒܝܪܐ ܒܝܗ. ܐܢܝ ܝܗܘܐ ܢܒܘܬܐ ܠܡܪܢ ܝܫܘܥ ܡܫܝܚܐ، ܘܐܢܝ ܝܗܘܕܝ̈ܐ ܕܣܪܘ ܠܗܘܢ ܐܘܐ ܡܫܝܚܐ، ܐܝܐ ܢܒܘܬܐ ܝܕܥܝ ܗܘܘ ܠܗ، ܘܝܕܥܝ ܗܘܘ ܐܝܬ ܠܗ ܐܣܘܪܐ ܒܡܫܝܚܐ ܕܝܗܝ. ܡܪܝܐ ܐܠܗܐ ܠܐ ܫܒܩ ܓܢܗ ܕܠܐ ܣܗܕܐ، ܐܚܘܢܘ̈ܬܝ ܘܚܬܘ̈ܬܝ. ܡܢ ܗܕܐ ܝܘܚܢܢ ܐܡܝܪܗ، ܘܐܝܐ ܦܝܫܬܐ ܝܠܗ، ܝܥܢܝ، ܘܦܐܫ ܬܘܡܡܐ ܟܬܒܐ ܕܐܡܝܪܗ: ܦܘܠܝ ܠܗܘܢ ܓܘܠܝ ܒܝܠܝܗܝ ܘܥܠ ܠܒܫܬܝ ܕܪܐ ܠܗܘܢ ܦܫܟܐ. ܡܙܡܘܪܐ ܕ22، 18. ܐܚܘܢܘ̈ܬܝ ܘܚܬܘ̈ܬܝ، ܒܐܡܪܐ ܒܬܪ ܗܕܐ، ܟܠܝܐ ܝܗܘܐ ܠܟܣ ܙܩܝܦܐ ܕܝܫܘܥ ܝܡܗ ܡܪܝܡ ܛܘܒܢܝܬܐ، ܘܚܬܐ ܕܝܡܗ ܡܪܝܡ ܒܟܬܐ ܕܩܠܝܘܦܐ، okay؟ ܘܡܪܝܡ ܡܓܕܠܝܬܐ. ܠܐܟܐ ܒܚܙܝܐ ܝܘܚ ܡܪܝܡ ܝܡܗ، ܡܪܝܡ ܚܬܐ ܕܝܡܗ، ܡܒܝܘܢܐ ܡܪܝܡ ܐܝܬ ܗܘܐ ܠܗ ܚܬܐ ܐܘܦ ܐܝ ܫܡܗ ܡܪܝܡ، ܘܗܠܒܬ ܡܪܝܡ ܡܓܕܠܝܬܐ. ܝܘܚܢܢ ܐܡܪܢ ܝܠܗ ܐܢܝ ܬܠܬܐ ܒܟܬܬ̈ܐ. ܟܬܒܐ، ܐܘܢܓܠܝܘܢ̈ܐ ܐܡܪܐ ܝܢܐ ܐܦ ܙܐ ܫܡܢ̈ܐ ܐܚܪ̈ܢܐ. ܐܝܢܐ ܠܐܟܐ ܒܚܙܝܐ ܝܘܚ ܐܢܝ ܬܠܬܐ ܒܟܬܬ̈ܐ. ܩܡ ܨܠܝܒܐ ܕܡܪܢ ܐܝܬ ܗܘܐ ܪܒܐ ܒܟܬܬ̈ܐ. ܐܝܢܐ ܩܡܘ ܪܘܟܙ ܠܗ ܝܘܚܢܢ ܠܡܪܝܡ ܐܡܐ ܕܝܫܘܥ؟ ܣܒܒ ܗܕܝܐ ܒܐܡܪܢ ܚܕ ܡܢܕܝ. ܒܐܡܪܢ إنه ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܬܗ ܕܗܘ ܗܘܐ ܬܓܒܪܢܐ ܕܝܡܗ، ܝܢ ܕܗܘܐ ܬܓܒܪܢܐ ܕܡܪܝܡ ܝܡܗ ܐܝܡܢ، ܝܥܢܝ ܒܬܪ ܡܘܬܗ ܘܩܝܡܬܗ. Okay؟ ܡܢ ܗܕܐ ܪܘܟܙ ܠܗ ܝܘܚܢܢ ܐܢ ܡܪܝܡ ܐܡܐ ܕܝܫܘܥ ܘܚܬܐ ܕܡܪܝܡ ܘܡܪܝܡ ܡܓܕܠܝܬܐ. ܐܢܝ ܡܒܝܘܢܐ ܝܗܘܐ ܩܘܪܒܐ ܪܒܐ ܡܢ ܡܪܢ ܝܫܘܥ ܡܫܝܚܐ. ܘܗܠܒܬ ܡܪܝܡ ܡܓܕܠܝܬܐ ܒܚܙܚ ܠܗ ܒܬܪ ܗܕܐ ܓܘ ܣܦܪܐ ܕܦܪܟܣܝܣ ܐܘܦ ܐܝܢ ܥܡܝܗܝ. ܘܡܪܝܡ ܡܓܕܠܝܬܐ ܝܠܗ ܗܝ ܒܟܬܐ ܩܕܡܝܬܐ ܕܡܪܢ ܝܫܘܥ ܡܫܝܚܐ ܦܠܝܛ ܠܗ ܘܐܡܝܪܗ ܩܬܗ ܚܘܫ ܡܪ ܩܐ ܐܚܘܢܘ̈ܬܝ ܘܗܡܙܡ ܥܡܝܗܝ. Okay؟ ܠܐܟܐ ܒܐܬܝܐ ܝܘܚ ܒܬܪ ܗܕܐ ܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܐܡܪܐ ܕܐܝܡܢ ܕܚܙܐ ܠܗ ܝܫܘܥ ܠܝܡܗ ܟܠܝܬܐ ܬܡܐ ܘܐܘܦ ܗܘ ܬܠܡܝܕܐ ܕܡܚܒ ܗܘܐ ܠܗ، ܝܥܢܝ ܝܘܚܢܢ، ܐܡܪܐ ܐܡܝܪܗ ܠܝܡܗ: ܒܟܬܐ، ܐܗܐ ܝܠܗ ܒܪܘܢܟܝ، ܘܠܕܗܘ ܬܠܡܝܕܐ ܐܡܝܪܗ: ܐܗܐ ܝܠܗ ܝܡܘܟ. ܘܡܢ ܕܗܝ ܣܥܬ ܠܘܒܠܐ ܠܗ ܬܠܡܝܕܐ ܠܒܝܬܗ. ܠܐܟܐ ܒܝܕܥܚ إنه ܡܪܝܡ ܐܡܐ ܕܝܫܘܥ، ܟܬܒܐ ܩܕܝܫܐ ܗܠܒܬ ܠܐ ܝܠܗ ܐܡܪܐ ܐܝܡܢ ܝܠܗ ܡܘܢܝܚܬܐ، ܐܝܡܢ ܝܠܗ، ܐܝܟܐ ܝܠܗ ܛܘܡܪܬܐ، ܗܝܟ ܡܢܕܝ ܠܐ ܝܠܗ ܐܡܪܢ، ܣܒܒ ܟܬܒܐ ܩܕܝܫܐ ܠܐ ܝܠܗ ܠܡܪܝܡ ܐܡܐ ܕܝܫܘܥ، ܘܠܐ ܝܠܗ ܠܝܘܚܢܢ، ܘܠܐ ܝܠܗ ܠܦܛܪܘܣ، ܘܠܐ ܝܠܗ ܠܦܘܠܘܣ، ܘܠܐ ܝܠܗ ܠܗܝܟ ܚܕ، ܝܠܗ ܠܡܪܢ ܝܫܘܥ ܡܫܝܚܐ. ܐܝܢܐ ܠܐܟܐ ܒܝܕܥܚ ܡܪܝܡ ܐܡܐ ܕܝܫܘܥ ܗܠܒܬ ܚܫܠܗ ܘܦܝܫܠܗ ܥܡ ܝܘܚܢܢ. ܐܝܡܢ ܐܬܚ ܐܚܘܢܘ̈ܬܝ ܘܚܬܘ̈ܬܝ ܚܙܚ ܚܕܟܡܝܘܬܐ ܕܡܢܕܝܢ̈ܐ ܐܦ ܙܐ ܦܝܫܐ ܝܗܘܐ ܐܡܝܪܐ ܓܘ ܟܬܒܐ ܩܕܝܫܐ، ܗܠܒܬ ܒܐܬܚ ܘܒܚܙܚ ܩܡܘ ܣܒܒ، ܝܥܢܝ ܫܒܘܥܐ ܕܝܠܗ ܒܐܬܝܐ ܒܬ ܗܘܚ ܒܩܪܝܐ ܡܘܬܐ ܕܡܫܝܚܐ. ܦܐ ܩܕܡ ܡܘܬܐ ܘܩܕܡ ܗܘܝܐ، ܝܥܢܝ، ܣܥܬ ܕܡܘܬܐ ܘܗܘܐ ܚܫܟܐ، ܐܝܬ ܡܢܕܝܢ̈ܐ ܐܚܪ̈ܢܐ، ܗܠܒܬ، ܐܘܢܓܠܝܘܢ ܐܚܪ̈ܢܐ ܩܡ ܐܡܪܝ ܠܗܘܢ. ܡܐܟ ܐܝܡܢ ܒܐܬܝܐ ܝܘܚ ܒܩܪܝܐ ܓܘ ܡܬܝ 27، ܒܐܡܪܐ ܝܠܗ، ܐܢ ܕܝܗܘܐ ܗܠܒܬ ܪ̈ܫܐ ܕܟܗܢ̈ܐ ܡܣܚܘܪܐ ܠܡܪܢ ܝܫܘܥ ܡܫܝܚܐ، ܚܙܝ ܡܘ ܐܡܝܪܗܘܢ ܐܠܗ. ܙܐ، ܝܥܢܝ، ܘܗܘ ܩܝܣܐ ܕܙܩܝܦܐ، ܒܐܡܪܐ ܘܩܕܡ ܡܐܬ، ܒܐܡܪܐ ܐܢܝ ܒܐܡܪܐ ܝܗܘܐ ܐܠܗ، ܦܘܪܩ ܠܗ ܐܢܫ̈ܐ ܐܚܪ̈ܢܐ، ܐܝܢܐ ܗܘ ܠܓܢܗ ܠܐ ܩܡ ܦܪܩ ܠܗ. ܐܢ ܝܘܬ ܡܠܟܐ ܕܝܣܪܝܠ، ܨܠܝ ܡܢ ܗܕܝܐ ܠܨܠܝܒܐ ܘܡܗܝܡܢܚ ܒܝܘܟ. Okay؟ ܦܐ ܠܐܟܐ ܥܒܕܐ ܝܗܘܐ challenge. ܡܐܟ ܕܗܘ ܩܠܐ ܕܣܛܢܐ ܕܒܥܐ ܡܨܠܝ ܠܗ ܡܪܢ ܝܫܘܥ ܡܫܝܚܐ ܠܩܝܣܐ ܕܙܩܝܦܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܚܕ ܝܘܡܐ ܦܛܪܘܣ ܐܡܝܪܗ ܩܐ ܡܪܢ ܝܫܘܥ ܡܫܝܚܐ، ܚܣ ܠܝ ܐܙܠܬ ܠܨܠܝܒܐ. ܐܡܝܪܗ ܩܬܗ ܡܪܢ ܝܫܘܥ ܡܫܝܚܐ، ܪܚܘܩ ܡܢܝ ܝܐ ܣܛܢܐ، ܐܢܬ ܒܥܝܬ ܓܘܓܬ ܠܬܚܡܢܬܐ ܕܐܢܫ̈ܐ، ܐܝܢܐ ܠܐ ܠܬܚܡܢܬܐ ܕܐܠܗܐ. ܠܐܟܐ ܐܢܝ ܠܐ ܡܗܡܢܝ ܗܘܘ ܣܒܒ ܐܢܝ ܐܡܝܪܗܘܢ ܡܠܟܐ ܝܠܗ ܩܝܣܪ. ܢܝܫܝܗܝ ܠܐ ܝܗܘܐ ܕܗܡܢܝ ܗܘܘ، ܐܝܢܐ ܢܝܫܝܗܝ ܝܠܗ ܗܘ ܢܝܫܐ ܕܣܛܢܐ ܕܒܥܐ ܡܨܠܐ ܡܪܢ ܝܫܘܥ ܡܫܝܚܐ ܡܢ ܩܝܣܐ ܕܙܩܝܦܐ. ܩܡܘ؟ ܩܕ ܠܐ ܬܡܡ ܦܘܪܩܢܐ. ܡܢ ܗܕܐ ܐܝܬܢ ܬܘܕܝܬ̈ܐ ܕܒܝܫܐ ܕܝܡܪܝ ما قتلوه وما صلبوه بل شبه لهم. ܟܬܒܢ̈ܐ ܕܕܘܓܠܐ ܝܡܪܝ ܠܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܚܝܫܐ ܠܩܝܣܐ ܕܙܩܝܦܐ ܘܠܐ ܝܠܗ ܡܝܬܐ. ܠܐ ܝܠܗ ܡܝܬܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܢ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܡܝܬܐ، ܗܡ ܗܠ ܗܕܝܐ ܐܚܢܢ ܝܘܚ ܓܘ ܚܛܝܬܐ ܘܬܚܘܬ ܠܝܛܐ ܘܬܚܘܬ ܕܝܢܬܐ ܕܐܠܗܐ. ܘܗܝܟ ܡܢܕܝ ܠܐ ܗܘܐ ܦܪܝܥܐ. ܐܚܢܢ ܓܪܓ ܦܪܥܚ. ܐܝܡܢ ܐܬܐ ܐܠܗܐ، ܐܚܢܢ ܕܝܢܢ ܠܟܠ ܚܛܝܬܐ ܘܟܠ ܚܘܫܒܐ ܒܝܫܐ ܘܟܠ ܬܚܡܢܬܐ ܘܟܠ ܪܙܝܐ ܕܦܓܪܐ، ܠܟܠ ܡܢܕܝܢ̈ܐ ܒܝܫ̈ܐ. ܘܗܠܒܬ ܡܢܝ ܒܟܠܐ؟ ܩܡ ܩܕܝܫܘܬܐ ܕܐܠܗܐ ܘܩܡ ܕܝܢܬܐ ܕܐܠܗܐ. ܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܩܕ ܦܪܥ ܗܩܐ ܕܚܛܝܬܢ، ܘܡܝܬ ܠܗ ܩܕ ܫܩܠ ܠܗ ܠܝܛܐ ܡܢܢ، ܘܡܝܬ ܠܗ ܩܕ ܩܐܡ ܩܕ ܝܗܒܠ ܠܢ ܚܝ̈ܐ ܕܠܥܠܡ. ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܡܝܬܐ، ܐܚܢܢ ܗܠܫ ܝܘܚ ܓܘ ܚܛܝܬܢ. ܐܝܡܢ ܐܬܚ ܒܬܪ ܗܕܐ ܚܙܚ ܐܚܘܢܘ̈ܬܝ ܘܚܬܘ̈ܬܝ، ܒܐܡܪܐ ܝܠܗ ܓܘ 44، ܒܐܡܪܐ: وبذلك أيضا كان اللصان ܕܝܗܘܐ ܡܢ ܕܐܘܐ ܓܒܐ ܠܕܐܘܐ ܓܒܐ، ܐܘܦ ܐܢܝ ܡܣܠܘܝܐ ܒܝܗ. ܐܝܢܐ ܐܢܝ ܡܣܠܝܢ̈ܐ ܒܝܗ ܡܘܕܝ ܗܘܐ ܠܗܘܢ ܒܬܪ ܗܕܐ؟ ܐܝܡܢ ܐܬܚ ܘܚܙܚ ܐܚܘܢܘ̈ܬܝ ܘܚܬܘ̈ܬܝ، ܐܘܦ ܐܢܝ ܝܗܘܐ ܬܪܘܢܬܝܗܝ ܡܣܠܘܝܐ ܒܝܗ، ܬܪܘܢܬܝܗܝ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ. ܗܠܒܬ ܡܚܙܘܝܐ ܝܠܗ ܠܘܩܐ، ܣܒܒ ܩܡܘ؟ ܣܒܒ ܠܘܩܐ ܐܝܡܢ ܐܬܚ ܘܚܙܚ ܐܚܘܢܘ̈ܬܝ ܘܚܬܘ̈ܬܝ، ܪܒܐ ܝܠܗ ܗܡܙܘܡܐ ܠܡܪܢ ܝܫܘܥ ܡܫܝܚܐ ܡܐܟ ܕܗܘ ܚܠܡܬܟܪ ܕܐܬܐ ܠܗ ܘܒܘܣܡ ܠܗ ܘܦܘܚܠ ܠܗ ܘܦܘܠܛ ܠܗ ܫܐܕ̈ܐ ܘܝܗܒܠ ܠܗ ܪܗܬܘܬܐ ܘܡܘܩܡ ܠܗ ܙܒܘܢ̈ܐ. ܦܠܘܩܐ ܝܠܗ ܡܚܙܘܝܐ ܡܫܝܚܐ العبد أو الخادم الذي جاء ليخدم. ܦܠܐܟܐ ܡܚܙܘܝܐ ܝܠܗ ܠܘܩܐ، ܘܐܚܟܝ ܠܘܩܐ ܝܠܗ ܒܐܡܪܐ ܠܕܐܢܝ ܬܪܝ ܓܢܒ̈ܐ إنه ܚܕ ܡܢܝܗܝ ܡܬܘܒ ܠܗ. ܐܘܦ ܐܢ ܝܗܘܐ ܬܪܘܢܬܝܗܝ، ܝܥܢܝ ܡܢ ܩܕܡܝܬܐ ܕܪܩܘܒܠ ܕܡܫܝܚܐ، ܒܐܡܪܐ ܒܬܪ ܗܕܐ، ܗܘ ܚܕ ܡܢܝܗܝ ܒܐܡܪܐ ܓܘ ܓܪܓܐ 39، ܒܐܡܪܐ ܗܘ ܐܡܝܪܗ ܩܐ ܕܗܘ ܐܚܪܢܐ، ܝܥܢܝ ܚܕ ܡܢܝܗܝ ܐܡܝܪܗ ܩܬܗ، ܐܢ ܝܬ ܐܢܬ ܡܫܝܚܐ ܦܪܩ ܠܢ ܘܦܪܩ ܓܢܘܟ. ܗܘ ܐܚܪܢܐ ܩܡ ܡܢܚܣ ܠܗ، ܐܡܝܪܗ ܩܬܗ ܐܢܬ ܠܐ ܝܘܬ ܒܙܕܥܝܐ ܡܢ ܐܠܗܐ، ܐܚܢܢ ܥܒܝܪܚ ܚܘܬ ܕܝܢܬܐ ܕܘܙ، ܐܝܢܐ ܐܘܐ ܝܠܗ ܕܠܐ ܚܛܝܬܐ، ܝܥܢܝ ܕܠܐ ܓܢܗܐ، ܗܝܟ ܡܢܕܝ ܠܐ ܝܠܗ ܥܒܝܕܐ ܚܠܛܐ. ܒܬܪ ܗܕܐ ܓܘ 42 ܒܐܡܪܐ ܝܠܗ، ܓܘܫܩ ܠܗ ܠܡܪܢ ܝܫܘܥ ܡܫܝܚܐ ܘܐܡܝܪܗ ܩܬܗ ܕܟܘܪܝ ܝܐ ܡܪܝܐ ܐܝܡܢ ܐܬܝܬ ܓܘ ܡܠܟܘܬܘܟ. ܐܝܡܢ ܐܬܝܬ، متى جئت في ملكوتك، when you come into your kingdom. ܝܥܢܝ ܐܢܝ ܝܗܘܕܝ̈ܐ ܕܝܗܘܐ ܐܢܝ ܐܝܬܠܗܘܢ ܟܠ ܐܢܝ ܢܘܒܝ̈ܐ ܠܡܪܢ ܝܫܘܥ ܡܫܝܚܐ ܕܡܠܟܐ ܕܝܗܘܕܝ̈ܐ، ܐܢܝ ܟܠܗ ܩܡ ܣܪܒܝ ܠܗ ܘܐܡܝܪܗܘܢ ܐܚܢܢ ܠܐ ܒܥܝܚ. ܡܢܝ ܐܡܝܪܗ ܘܓܠܝ ܠܗ ܘܡܘܥܒܕ ܠܗ ܒܡܠܟܘܬܐ ܕܡܪܢ ܝܫܘܥ ܡܫܝܚܐ، ܘܐܢ ܝܠܗ ܡܓܕ ܡܓܕ ܡܠܟܐ، ܐܘܐ ܓܢܒܐ، ܐܘܐ ܓܝܣܐ، ܐܘܐ ܕܝܗܘܐ ܡܘܬܒܐ ܠܕܦܢܐ. ܓܘܫܩ ܠܗ ܒܝܗ ܘܐܡܝܪܗ ܬܟܪܬ ܠܝ ܐܝܡܢ ܐܬܝܬ ܒܡܠܟܘܬܘܟ. ܝܥܢܝ ܠܐܟܐ ܡܘܥܒܕܐ ܝܠܗ ܡܪܢ ܝܫܘܥ ܡܫܝܚܐ ܝܠܗ ܦܪܘܩܐ، ܝܠܗ ܗܝܪܢܐ ܘܝܠܗ ܡܠܟܐ ܘܝܠܗ ܐܬܝܢܐ ܒܡܠܟܘܬܐ. ܝܥܢܝ he understand everything about Jesus that needed to be understood. ܡܘܬܐ ܘܦܪܥܬܐ ܕܚܛܝܬܐ ܘܩܝܡܬܐ ܘܐܬܝܬܐ ܠܡܠܟܘܬܐ. ܐܢ ܡܢܕܝܢ̈ܐ ܕܪܫܐ ܕܟܗܢ̈ܐ، ܪ̈ܫܘܬܐ ܕܟܗܢ̈ܐ ܠܐ ܩܡ ܦܪܡܝ ܠܗܘܢ. ܝܥܢܝ ܦܘܪܡܝ ܠܗ رسالة الخلاص ܘܩܡ ܩܒܠ ܠܗ، ܘܗܠܒܬ ܒܡܘܕܝ؟ ܒܐܚܟܝ ܡܬܘܒܬܐ، ܒܡܘܕܬܐ إنه ܐܢܬܝ ܐܢܐ ܝܘܢ ܣܢܝܩܐ ܐܠܘܟ. ܣܒܒ ܐܘܢ ܡܘܕܝ ܥܒܕ ܠܗ؟ ܐܘܢ ܡܘܕ ܠܗ ܩܕܡܝܬܐ ܒܚܛܝܬܐ، ܐܡܝܪܗ ܐܢܐ ܦܝܫܢ ܕܝܢܐ ܒܗܩܘܬܐ ܘܥܒܝܕܢ ܚܛܝܬܐ. ܐܝܢܐ ܐܘܐ ܐܢܫܐ ܠܐ ܝܠܗ. ܘܦܪܬܠ ܠܗ ܘܡܘܚܙܐ ܠܗ ܣܢܝܩܘܬܐ ܠܕܐܘܐ ܕܒܐܬܐ ܓܘ ܡܠܟܘܬܐ. ܐܝܢܐ ܪ̈ܫܘܬܐ ܕܝܗܘܕܝ̈ܐ ܘܟܗܢ̈ܐ ܝܗܘܐ ܟܠܢܐܝܬ ܒܚܫܒܐ ܐܢܝ ܝܢܐ ܙܕܝܩ̈ܐ ܘܐܢܝ ܝܢܐ ܬܡܡܢ̈ܐ ܕܢܡܘܣܐ ܘܐܢܝ ܝܢܐ ܚܡܝܢ̈ܐ ܕܬܫܥܝܬܐ ܘܐܢܝ ܝܢܐ ܚܡܝܢ̈ܐ ܕܢܡܘܣܐ ܘܓܘܓܢ̈ܐ ܠܟܬܒ̈ܐ، ܘܡܘܕܝ ܥܒܕ ܠܗܘܢ؟ ܥܒܪܗ ܒܦܠܓܝܗܝ ܡܠܟܐ ܕܝܗܘܕܝ̈ܐ، ܐܝܢܐ ܠܐ ܩܡ ܚܙܝ ܠܗ، ܩܡ ܣܪܒܝ ܠܗ ܘܠܐ ܡܘܕ ܠܗܘܢ ܝܢܐ ܚܛܝ̈ܐ ܘܣܢܝܩ̈ܐ ܐܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܡܢ ܚܙܚ ܡܪܢ ܝܫܘܥ ܡܫܝܚܐ ܟܠܝܐ ܒܦܠܓܐ ܕܐܢܝ ܬܪܝ ܕܝܗܘܘ ܚܛܝ̈ܐ ܘܚܕ ܡܬܘܒ ܠܗܘܢ. ܠܐܟܐ ܡܚܙܘܝܢܐ ܝܠܗ ܡܪܢ ܝܫܘܥ ܡܫܝܚܐ ܝܠܗ ܒܦܠܓܐ، ܝܥܢܝ ܡܘ، ܝܥܢܝ ܐܘܢ ܝܠܗ في مساحة، ܡܐܟ ܕܐܡܪܝ، ܡܢ ܕܐܘܐ ܓܒܐ ܘܡܢ ܕܐܘܐ ܓܒܐ ܗܪ ܗܘ ܡܢܕܝ. ܝܠܗ مساحة مماثلة. He is from at the same distance to everybody. Jesus is close to everybody. Jesus wants everybody to come to the knowledge of the truth and be saved. ܡܪܢ ܝܫܘܥ ܡܫܝܚܐ ܒܥܐ ܟܠܗ ܚܛܝ̈ܐ، ܟܠܗ ܐܢ ܕܝܢܐ ܥܠ ܝܡܝܢܐ، ܐܢ ܕܝܢܐ ܠܣܡܠܐ، ܕܐܬܝ. ܟܠܗ ܒܥܐ ܠܗܘܢ، ܟܠܝܐ ܝܠܗ ܒܦܠܓܐ، ܐܡܪܐ ܬܝܡܘܢ. ܗܘ ܕܠܐ ܡܬܘܒ ܠܗ، ܝܕܥ ܠܗ ܡܪܢ ܝܫܘܥ ܡܫܝܚܐ، ܘܗܘ ܡܬܘܒ ܠܗ ܝܕܥ ܠܗ، ܬܪܘܢܬ ܚܙܐ ܠܗܘܢ، ܬܪܘܢܬ ܫܡܥ ܠܗܘܢ ܗܪ ܐܝ ܗܡܙܡܢ، ܬܪܘܢܬ ܚܙܐ ܠܗܘܢ ܗܪ ܐܢܝ ܡܣܠܝܬ̈ܐ، ܬܪܘܢܬ ܫܡܥ ܠܗܘܢ ܡܪܢ ܝܫܘܥ ܡܫܝܚܐ ܕܐܡܝܪܗ ܡܦܚܠ ܠܗܘܢ ܒܒܝ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܥܒܕܐ. ܚܙܐ ܠܗܘܢ ܗܪ ܐܢܝ ܡܢܕܝܢ̈ܐ، ܫܡܥ ܠܗܘܢ ܗܪ ܐܝ ܗܡܙܡܢ، ܫܪܐ ܠܗܘܢ ܐܝ ܫܪܝܬܐ ܕܚܛܝܬܐ ܘܡܢܚܦܢܬܐ. ܐܝܢܐ ܚܕ ܓܘܒܝ ܠܗ ܕܡܗܝܡܢ ܘܚܕ ܓܘܒܝ ܠܗ ܕܠܐ ܡܗܝܡܢ. ܓܘ ܝܘܚܢܢ 3:18 ܡܪܢ ܝܫܘܥ ܡܫܝܚܐ ܐܡܝܪܗ ܟܠ ܡܢ ܕܡܗܝܡܢ ܠܐ ܦܐܫ ܕܝܢܐ. ܐܝܢܐ ܗܘ ܕܠܐ ܡܗܝܡܢ ܕܝܢܐ ܝܠܗ. ܩܡܘ؟ ܣܒܒ ܠܐ ܡܗܘܝܡܢ ܠܗ ܒܫܡܐ ܕܒܪܘܢܐ ܕܐܠܗܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܪܢ ܝܫܘܥ ܡܫܝܚܐ ܗܠ ܐܕܝܘܡ ܝܘܡܐ ܕܘܠܗ ܒܩܪܝܐ ܩܐ ܟܠܗ ܒܪܢܫܘܬܐ ܕܕܥܪܐ ܐܠܗ ܘܡܬܘܒܐ، ܣܒܒ ܟܠܗ ܒܪܢܫܘܬܐ ܝܠܗ ܡܐܟ ܕܐܢܝ ܬܪܝ ܓܢܒ̈ܐ. ܐܝܢܐ ܗܘ ܨܠܝܒܐ ܕܝܗܘܐ ܒܦܠܓܝܗܝ، ܗܘ ܡܪܢ ܝܫܘܥ ܡܫܝܚܐ ܩܡ ܦܪܫ ܠܗܘܢ ܡܘܝܕܠܐ، ܩܡ ܥܒܕ ܠܗ ܒܪܢܫܘܬܐ ܬܪܝ ܣܗܡ̈ܐ. ܒܪܢܫܘܬܐ ܡܬܘܒܬܐ ܚܛܝܬܐ ܝܗܘܐ ܘܐܬܐ ܠܗ ܠܡܬܘܒܬܐ، ܘܒܪܢܫܘܬܐ ܚܛܝܬܐ ܠܐ ܒܥܝܐ ܡܬܘܒܐ. ܦܐܚܘܢܝ ܘܚܬܝ، ܐܢܬܝ ܐܝܡܢ ܝܘܬ ܡܢܝܗܝ؟ ܐܢܬܝ ܝܘܬ ܡܢ ܕܗܝ ܒܪܢܫܘܬܐ ܚܛܝܬܐ ܕܠܐ ܒܥܝܐ ܡܬܘܒܬܐ، ܝܢ ܝܠܗ ܗܝ ܒܪܢܫܘܬܐ ܚܛܝܬܐ ܕܚܙܐ ܠܗ ܠܡܪܢ ܝܫܘܥ ܡܫܝܚܐ ܦܪܘܩܐ ܘܡܬܘܒ ܠܗ؟ ܒܛܠܒܐ ܝܘܢ ܡܢܘܟ ܓܘ ܐܕܝܘܡ ܝܘܡܐ، ܐܢ ܠܝܬ ܡܗܠܫ ܬܘܒܐ، ܐܢܬ ܡܬܘܒܬ. ܣܒܒ ܡܪܢ ܝܫܘܥ ܡܫܝܚܐ ܕܘܠܗ ܒܐܬܝܐ ܕܘܙܘܬܐ. ܒܐܬܝܐ ܝܠܗ ܩܕ ܫܩܠ ܟܠܬܐ. ܐܢ ܠܝܬ ܡܬܘܒܐ، ܐܢ ܠܝܬ ܡܘܕܐ ܐܢ ܝܘܬ ܚܛܝܐ ܘܫܡܝܛܐ ܟܠܗ ܦܘܩܕܢܐ ܕܐܠܗܐ، ܘܕܝܢܬܘܟ ܝܠܗ ܗܩܘܬܘܟ، ܘܡܘܬܐ ܐܒܕܝܢܝܐ ܓܘ ܓܘܢܓܪܐ، ܓܘ ܓܗܢܐ، ܝܠܗ ܗܩܘܬܘܟ. ܐܚܘܢܘ̈ܬܝ ܘܚܬܘ̈ܬܝ ܕܘܙܘܬܐ، ܐܢ ܠܝܬ ܐܕܝܘܡ ܝܘܡܐ ܪܫܐ، ܐܝܡܢ ܐܬܐ ܡܪܢ ܝܫܘܥ ܡܫܝܚܐ ܘܚܛܦ ܟܠܬܐ، ܐܢܬ ܦܝܫܬ ܠܐܪܥܐ ܩܕ ܥܒܪܬ ܓܘ ܕܗܘ ܐܘܠܨܢܐ ܕܐܡܝܪܗ ܐܠܗ، ܒܬ ܐܡܪܬ ܝܐ ܛܘܪ̈ܢܐ ܟܣܐ ܠܝ. ܐܚܟܝ ܒܥܝܢ ܚܬܡܢ ܐܚܘܢܘ̈ܬܝ ܘܚܬܘ̈ܬܝ ܒܗܡܙܡܢ ܕܡܪܢ ܝܫܘܥ ܡܫܝܚܐ، ܐܢܝ ܫܒܥܐ ܕܩܡ ܐܡܪ ܠܗܘܢ، ܐܝܢܐ ܒܚܝܠܐ ܕܐܠܗܐ ܫܒܘܥܐ ܕܝܠܗ ܒܐܬܝܐ ܒܥܒܪܚ بالتفاصيل ܓܘܝܗܝ. ܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܐܝ ܗܡܙܡܢ ܩܕܡܝܬܐ ܫܒܥܐ ܡܢܕܝܢ̈ܐ ܩܡ ܐܡܪ ܠܗܘܢ. ܒܚܙܚ ܠܗܘܢ ܫܒܘܥܐ ܕܝܠܗ ܒܐܬܝܐ. ܓܘ ܠܘܩܐ 23:34 ܐܡܝܪܗ ܝܐ ܒܒܝ، ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܥܒܕܐ. ܒܬܪ ܗܕܐ ܓܘ ܠܘܩܐ 23:43 ܩܪܝ ܠܢ ܗܕܝܐ ܐܚܢܢ. ܐܡܝܪܗ ܩܐ ܕܗܘ ܓܢܒܐ ܕܡܬܘܒ ܠܗ، ܐܡܝܪܗ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܕܝܘܡ ܒܗܘܝܬ ܥܡܝ ܓܘ ܦܪܕܝܣܐ. ܒܬܪ ܗܕܐ ܫܡܥ ܠܢ ܘܩܪܝ ܠܢ ܓܘ ܝܘܚܢܢ، ܐܡܝܪܗ ܩܐ ܝܘܚܢܢ، ܐܝܐ ܝܠܗ ܝܡܘܟ، ܘܐܡܝܪܗ ܩܐ ܡܪܝܡ، ܐܘܐ ܝܠܗ ܒܪܘܢܟܝ. ܐܢܝ ܥܒܕ ܬܠܬܐ. ܫܒܘܥܐ ܕܥܒܪܗ ܒܩܪܚ ܐܝ ܗܡܙܡܬܐ ܕܐܪܒܥܐ، ܫܒܘܥܐ ܕܐܬܐ ܦܚܠܝܬܘܢ ܒܩܪܚ ܐܝ ܗܡܙܡܬܐ ܕܐܪܒܥܐ، ܕܝܠܗ ܒܐܡܪܐ ܐܠܗܝ، ܐܠܗܝ ܩܡܘ ܩܡ ܫܒܩܬ ܠܝ. ܒܬܪ ܗܕܐ ܒܩܪܚ ܓܘ ܝܘܚܢܢ 19:28، ܕܝܠܗ ܒܐܡܪܐ ܨܗܝܐ ܝܘܢ. ܒܬܪ ܗܕܐ ܒܩܪܚ ܓܘ ܝܘܚܢܢ 19:30 ܕܝܠܗ ܒܐܡܪܐ ܬܘܡܡܐ ܝܠܗ، ܘܗܠܒܬ ܠܘܩܐ 23:46، ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܡܪܢ ܝܫܘܥ ܡܫܝܚܐ ܐܡܝܪܗ ܒܒܝ ܣܦܘܝܐ ܝܘܢ ܪܘܚܝ ܓܘ ܐܝܕܬܘܟ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܟܡܐ ܕܗܡܙܡܚ ܠܟܬܒܐ ܩܕܝܫܐ ܠܐ ܣܒܚ. ܟܡܐ ܕܫܩܠܚ ܥܕܢܐ ܩܕ ܓܪܒܚ ܦܪܡܝܚ، ܕܘܙܘܬܐ ܠܐ ܝܠܗ ܡܠܝܢܬܐ. ܟܬܒܐ ܩܕܝܫܐ ܝܠܗ ܡܠܝܐ، ܡܠܝܐ ܒܚܘܒܐ ܕܐܠܗܐ، ܡܠܝܐ ܒܙܕܝܩܘܬܐ ܕܐܠܗܐ، ܡܠܝܐ ܩܕܝܫܘܬܐ ܕܐܠܗܐ. ܗܘ ܐܠܗܐ ܕܝܘܚ ܐܚܢܢ ܒܣܓܕܐ. ܚܫܝܚܐ ܝܠܗ ܕܣܓܕܚ ܠܗ؟ ܗܠܒܬ ܐܚܘܢܘ̈ܬܝ ܘܚܬܘ̈ܬܝ، ܒܛܠܒܐ ܝܘܢ ܡܢܘܟܘܢ ܒܫܦܩܬ ܕܡܪܢ ܝܫܘܥ ܡܫܝܚܐ، ܓܘ ܕܐܝܐ ܫܒܬܐ ܕܡܓܕ ܐܬܘܝܬܘܢ ܘܩܪܝܬܘܢ ܡܪܩܘܣ 15، ܡܬܝ 23، ܠܘܩܐ 27، ܠܘܩܐ 23، ܝܘܚܢܢ 11، ܘܒܓܢܘܟܘܢ ܡܬܝܬܘܢ ܠܟܠܗ ܐܝܐ حادثة الصلب، the crucifixion of the Lord Jesus، ܩܡ ܥܝܢܬܘܟܘܢ ܘܒܓܢܘܟܘܢ ܫܩܠܝܬܘܢ ܓܪܓܐ ܓܪܓܐ ܘܚܙܝܬܘܢ ܟܡܐ ܒܠܝܦܝܬܘܢ، ܚܙܝܬܘܢ ܟܡܐ ܡܓܕ ܚܒܪܐ ܕܐܠܗܐ ܕܝܠܗ ܢܦܝܚܐ ܒܪܘܚܐ ܕܩܘܕܫܐ ܒܕܩܪ ܒܠܒܘ̈ܬܘܟܘܢ. ܕܬܝܡܘܢ ܡܨܠܚ ܐܚܘܢܘ̈ܬܝ ܘܚܬܘ̈ܬܝ، ܘܗܠܒܬ ܒܡܬܢܘܟܘܢ ܚܕܐ ܥܘܢܝܬܐ ܦܪܩܬܐ ܦܪܩܬܐ، ܒܥܝ ܠܝ ܡܬܢ ܗܘܐ ܠܗ ܩܕܡܝܬܐ، ܒܣ ܗܕܝ ܡܬܘܢ ܠܗ ܐܚܪܝܬܐ. ܕܬܝܡܘܢ ܡܨܠܚ. ܡܪܝ ܘܐܠܗܝ ܝܫܘܥ ܡܫܝܚܐ، ܐܠܗܝ ܚܘܒܢܐ ܘܪܚܡܢܐ ܘܡܠܝܐ ܫܦܩܬ، ܡܠܝܐ ܛܒܬܐ. ܝܐ ܡܪܝ ܝܫܘܥ ܡܫܝܚܐ، ܟܡܐ ܓܘܪܐ ܝܗܘܐ ܓܘܢܓܪܘܟ، ܟܡܐ ܓܘܪܐ ܝܗܘܐ ܚܫܘܟ. ܘܝܐ ܡܪܝ ܝܫܘܥ ܡܫܝܚܐ، ܟܡܐ ܓܘܪܐ ܝܗܘܐ ܚܘܒܘܟ. ܐܚܢܢ ܒܥܝܚ ܠܘܟ ܣܒܒ ܐܢܬ ܩܡ ܒܥܝܬ ܠܢ ܩܕܡܝܬܐ. ܝܐ ܡܪܝ ܝܫܘܥ ܡܫܝܚܐ، ܟܡܐ ܕܫܟܪܚ ܠܘܟ ܠܕܗܘ ܫܘܠܘܟ ܓܢܒܪܐ ܕܩܡ ܥܒܕܬ ܠܗ ܩܬܢ، ܠܕܗܘ ܓܘܢܓܪܐ، ܠܟܠ ܡܚܝܬܐ ܕܩܡ ܡܚܝ ܠܘܟ، ܠܟܠ ܡܣܚܪܬܐ ܕܩܡ ܡܣܚܪܝ ܠܗ ܩܬܘܟ، ܕܟܠ ܓܘܠܐ ܕܩܡ ܟܪܬܝ ܠܗ ܡܢܘܟ ܝܐ ܡܪܝ ܝܫܘܥ ܡܫܝܚܐ، ܕܟܠ ܡܣܠܝܬܐ ܕܩܡ ܡܣܠܝ ܠܗ ܩܬܘܟ. ܟܡܐ ܕܫܟܪܚ ܠܘܟ ܝܐ ܡܪܝ ܝܫܘܥ ܡܫܝܚܐ ܠܐ ܝܠܗ ܡܠܝܢܬܐ. ܒܛܠܒܐ ܝܘܢ ܡܢܘܟ ܝܐ ܡܪܝ ܝܫܘܥ ܡܫܝܚܐ، ܕܡܓܕ ܬܦܩܬ ܒܕܐܢܝ ܠܒܘ̈ܬܐ ܩܫܝ̈ܐ ܓܘ ܡܠܬܢ. ܐܢ ܐܢܫ̈ܐ ܕܝܢܐ ܒܣܪܒܘܟ، ܐܢ ܐܢܫ̈ܐ ܕܝܢܐ ܥܒܕܐ ܓܘܕܦܐ ܠܫܡܘܟ، ܐܢ ܐܢܫ̈ܐ ܕܝܢܐ ܠܝܬ ܠܗܘܢ ܫܘܠܐ ܐܠܐ ܩܝܬܝ ܒܐܝܩܪܘܟ. ܝܐ ܡܪܝ ܝܫܘܥ ܡܫܝܚܐ، ܐܢܬ ܟܠܝ ܠܘܟ ܠܩܝܣܐ ܙܩܝܦܐ ܘܐܡܝܪܘܟ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܥܒܕܐ. ܘܡܓܕ ܝܐ ܡܪܝ ܝܫܘܥ ܡܫܝܚܐ، ܗܡܙܡܬܘܟ ܐܬܐ ܠܗ ܠܐܝܬܘܬܐ. ܐܠܗܐ ܒܒܐ ܩܡ ܦܚܠ ܠܢ ܐܚܢܢ ܣܒܒ ܐܢܬ ܠܩܝܣܐ ܙܩܝܦܐ ܛܠܒ ܠܘܟ ܡܢܗ ܕܦܚܠ ܠܢ. ܦܚܠ ܠܢ ܝܐ ܡܪܝ ܝܫܘܥ ܡܫܝܚܐ ܐܝܡܢ ܐܬܚ ܟܣܠܘܟ. ܐܘ ܐܝܐ ܗܡܙܡܬܘܟ ܦܝܫܠܗ ܩܒܝܠܬܐ ܒܝܕ ܐܠܗܐ ܒܒܐ، ܗܘܝ ܕܒܣܝܡܐ ܕܛܠܒ ܠܘܟ ܡܢ ܓܒܢ ܦܘܚܠܢܐ ܩܬܢ. ܝܐ ܡܪܝ ܝܫܘܥ ܡܫܝܚܐ، ܐܝܬ ܪܒܐ ܐܢܫ̈ܐ ܡܠܬܢ، ܓܘ ܡܠܬܢ ܝܢܐ ܒܠܝܓܐ، ܒܠܝܓܐ ܒܡܢܕܝܢ̈ܐ ܕܥܠܡܐ ܘܒܠܝܓܐ ܐܢܐ ܝܘܡܢ̈ܐ ܦܪܝܫܐܝܬ ܕܩܝܬܝ ܒܝܘܟ، ܕܩܝܬܝ ܒܕܗܘ ܫܘܠܘܟ ܓܢܒܪܐ ܕܩܡ ܥܒܕܬ ܠܗ ܒܘܬ ܚܛܪܝܗܝ، ܕܩܝܬܝ ܒܚܘܒܘܟ ܩܬܝܗܝ، ܠܐ ܝܢܐ ܒܚܙܝܐ، ܝܢܐ ܣܡܝܐ ܝܐ ܡܪܝ ܝܫܘܥ ܡܫܝܚܐ. ܝܢܐ ܒܩܝܬܐ ܒܝܘܟ، ܒܩܝܬܐ ܡܨܘܪܘܟ، ܡܣܠܘܝܘܟ، ܡܟܘܦܘܟ ܝܐ ܡܪܝ ܝܫܘܥ ܡܫܝܚܐ، ܘܠܐ ܝܢܐ ܒܝܕܥܝܐ ܝܢܐ ܡܟܘܦܐ ܒܪܝܢܝܗܝ. ܠܐ ܝܢܐ ܒܝܕܥܝܐ ܝܢܐ ܩܝܡܐ ܕܪܩܘܒܠ ܕܝܗܒܢ̈ܐ ܕܚܝ̈ܐ ܩܬܝܗܝ. ܠܐ ܝܢܐ ܒܝܕܥܝܐ ܝܢܐ ܡܓܕ ܥܓܘܙܐ، ܗܘ ܦܐܘܐ ܚܠܝܐ، ܗܘ ܦܐܘܐ ܒܣܝܡܐ، ܗܘ ܦܐܘܐ ܪܟܝܟܐ ܕܠܒܐ، ܗܘ ܦܐܘܐ ܕܐܡܝܪܗ ܬܝܡܘܢ ܟܣܠܝ ܟܠܘܟܘܢ ܟܝܚ̈ܐ ܘܛܥܝܢ̈ܐ ܟܪ̈ܬܐ ܓܘܪ̈ܐ ܘܐܢܐ ܒܬ ܡܢܝܚܢܘܟܘܢ. ܝܐ ܡܪܝ ܝܫܘܥ ܡܫܝܚܐ، ܗܘܝ ܕܒܣܝܡܐ ܕܩܡ ܡܢܝܚܬ ܠܢ ܒܡܘܬܘܟ ܘܒܩܝܡܬܘܟ. ܗܘܝ ܕܒܣܝܡܐ ܕܗܠ ܐܕܝܘܡ ܝܘܡܐ ܕܝܘܬ ܡܫܡܘܥܐ ܠܢ ܩܠܘܟ، ܕܝܘܬ ܓܪܘܘܣܐ ܠܢ ܒܚܘܒܘܟ ܘܝܕܥܬܘܟ. ܗܒܠܢ ܝܐ ܡܪܝ ܝܫܘܥ ܡܫܝܚܐ ܕܐܕܝܘܡ ܟܠܢܐܝܬ ܬܣܠܡܚ ܟܠܗ ܚܝܘܬܢ ܒܐܝܕܬܘܟ ܘܡܬܘܒܚ ܡܢ ܟܠ ܡܢܕܝ ܒܝܫܐ ܓܘ ܚܝܘܬܢ، ܘܚܝܚ ܚܝܘܬܐ ܕܩܕܝܫܘܬܐ ܒܪܝܬܘܟ. ܐܘܦ ܐܢ ܝܠܗ ܡܥܢܝܐ ܛܥܢܚ ܨܠܝܒܢ ܘܓܘܓܚ ܒܪܝܬܘܟ ܝܐ ܡܪܝ ܝܫܘܥ ܡܫܝܚܐ. ܗܒܠܢ ܫܦܩܬ ܘܚܝܠܐ ܘܡܠܝ ܠܢ ܒܪܘܚܘܟ ܩܕܝܫܐ، ܘܡܠܝ ܠܢ ܒܚܠܬܐ ܕܐܚܢܢ ܡܨܚ ܝܐ ܡܪܝ ܝܫܘܥ ܡܫܝܚܐ ܥܒܕܚ ܚܠܡܬ ܒܝܗܝ ܩܬܘܟ، ܩܐ ܦܘܪܩܢܐ ܕܢܦܫܬ̈ܐ ܘܩܐ ܝܗܒܠܬܐ ܕܚܩܪܐ ܘܐܝܩܪܐ ܘܪܘܡܪܡܐ ܩܐ ܫܡܘܟ ܩܕܝܫܐ، ܕܐܚܟܝ ܒܝܗ ܐܝܬܠܢ ܫܘܗܪܐ. ܒܗܘ ܗܡܫܐ ܡܨܠܝܢ. ܐܡܝܢ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܫܒܩܢܘܟܘܢ ܒܫܠܡܐ ܕܡܪܢ ܝܫܘܥ ܡܫܝܚܐ ܘܚܙܢܘܟܘܢ ܫܒܘܥܐ ܕܝܠܗ ܒܐܬܝܐ.